ܒܝܘܡܐ ܕܐܫܘܪܝܐ، ܓܘ ܣܗܡܐ ܬܪܝ ܕܚܘܪܙܢ ܝܘܚ ܥܠ ܐܪܩܝܬܐ ܘܚܙܘܬܐ ܕܐܬܘܪ. ܡܒܘܚܐ ܢܘܪܐ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܥܒܪܚ ܓܘ ܕܐܗܐ ܨܘܬܐ ܕܡܘܕܥܢ ܗܘܐ ܩܐ ܕܝܘܟܘܢ ܒܘܬ ܕܝܗ، ܕܐܕܝܘܡ ܒܬ ܗܡܙܡܚ ܘܒܬ ܗܓܚ ܥܠܘܗ، ܐܗܐ ܡܪܥܐ ܕܬܠܩܬܐ ܕܐܘܚܕܢܐ، ܝܢ ܬܠܩܬܐ ܕܚܪܐ. ܒܠܫܢܐ ܐܢܓܠܣܢܝܐ ܩܪܝ ܠܗ ܚܘܬ ܫܡܐ ܕdementia. Dementia ܐܝܬ ܠܗ ܦܘܢ̈ܐ ܦܪ̈ܝܫܐ. ܐܗܐ ܡܪܥܐ ܕdementia ܚܕ ܡܢ ܦܘܢ̈ܗ ܝܠܗ ܐܗܐ ܡܪܥܐ ܕAlzheimer disease، ܚܕ ܝܠܗ Parkinson's disease، vascular dementia ܐܝܬ ܠܗ ܚܕ ܫܡܗ ܝܠܗ alcohol dementia. ܪܒܐ ܦܘܢ̈ܐ ܐܝܬ ܠܗ ܐܗܐ ܡܪܥܐ ܕܬܠܩܬܐ ܕܐܘܚܕܢܐ، ܐܬܐ ܒܦܨܠܐ ܪܒܐ ܪܒܐ ܦܪܝܫܐ. ܓܪܓ ܠܐ ܚܒܛܚ ܠܗܘܢ ܚܕ ܡܢ ܕܗܘ ܐܚܪܢܐ، ܣܒܒ ܟܠ ܚܕ ܡܢܝܗܝ، ܟܠ ܦܘܐ ܕdementia ܐܝܬ ܠܗ ܡܘܕܓܐ، ܐܝܬ ܠܗ vaccine ܕܓܢܗ ܕܡܦܠܚܝܢܐ ܩܐ ܡܒܨܪܬܐ ܕܟܪ ܕܐܢܝ ܬܗܪ̈ܐ ܦܪ̈ܝܫܐ ܕdementia. So ܦܨܠܬܐ ܩܕܡܝܬܐ ܕܚܕ ܦܪܨܘܦܐ ܐܝܡܢ ܕܝܠܗ ܬܠܘܩܐ ܐܘܚܕܢܗ، ܝܢ ܐܢܝ ܕܝܢܐ ܡܪܙܒܢ̈ܐ ܘܒܢܝ̈ ܟܠܦܬ، ܓܪܓ ܝܕܥܝ ܗܪ ܒܫܪܝܬܐ ܡܘܕܝ ܬܗܪ ܕdementia ܐܗܐ ܦܪܨܘܦܐ ܐܝܬ ܠܗ، ܩܕ ܠܐ ܥܒܕܝ ܚܠܛܐ، ܝܗܒܝ ܠܗ ܚܕ ܡܘܕܓܐ ܒܚܠܛܐ، ܓܗ ܒܘܫ ܒܚܝܠܢܐ ܐܗܐ ܡܪܥܐ ܥܠܘܗ. ܐܕܝܐ ܐܢܐ ܒܩܪܢ ܚܕܟܡܐ ܦܨܘܠܝܬ̈ܐ، ܓܪܓ ܗܘܝܬܘܢ ܙܗܝܪ̈ܐ ܡܘܕܝ ܥܒܕܝܬܘܢ ܓܘ ܟܠ ܚܕ ܡܢ ܕܐܢܝ ܦܘܢ̈ܐ ܕܡܪܥܐ ܕܬܠܩܬܐ ܕܐܘܚܕܢܐ. ܠܐܟܐ ܓܘ ܐܡܪܝܟܐ ܕܐ ܪܒܐ ܓܗ̈ܐ ܒܚܙܝܬ ܠܗ ܟܐ ܚܠܛܝ ܒܕܐܗܐ مسألة dementia ܘܠܐ Alzheimer disease. ܐܝܢܐ Alzheimer disease ܝܠܗ ܒܘܫ، ܐܡܐ ܕܟܘܪܢ، ܝܠܗ ܚܕ ܦܘܐ ܙܥܘܪܐ ܕܐܗܐ ܡܪܥܐ ܕdementia. ܘܐܗܐ ܡܪܥܐ ܕdementia ܝܢ Alzheimer disease ܐܢܐ ܝܕܥ ܠܗܘܢ ܒܝܗ ܡܢ ܩܕܡ 60، 70 ܫܢ̈ܐ ܝܕܥ ܠܗܘܢ ܒܝܗ. ܡܘܕܝ ܝܢܐ ܣܒܒ̈ܐ ܕܝܗ، ܡܘܕܝ ܝܢܐ ܡܛܥܢܘܝܬ̈ܐ ܝܢ ܫܘܕܥ̈ܐ ܝܢ symptoms ܕܝܗ، ܡܘܕܝ ܦܨܘܠܝܬ̈ܐ ܫܩܠܝ ܩܕ ܩܠܩܠܝ ܠܗ ܟܪܐ ܕܐܗܐ ܡܪܥܐ ܠܕܗܘ ܦܪܨܘܦܐ ܕܝܠܗ ܬܦܝܐ ܒܝܗ. ܝܕܥ ܠܗܘܢ ܩܕ ܦܨܠܬܐ ܩܕܡܝܬܐ ܝܗܘܐ ܩܕ ܠܐ mix ܥܒܕܝ ܠܗܘܢ ܐܢܝ ܬܗܪ̈ܐ ܦܪ̈ܝܫܐ ܕdementia ܚܕ ܡܢ ܕܗܘ ܐܚܪܢܐ. ܓܪܓ ܩܕܡ ܟܠܗ isolate ܥܒܕܝ ܠܗܘܢ، ܚܙܝ ܡܘܕܝ ܬܗܪ ܕdementia ܐܗܐ ܦܪܨܘܦܐ ܐܝܬ ܠܗ، ܩܕ ܗܝ ܥܕܢܐ ܦܠܚܝ ܠܕܗܘ ܦܘܐ، ܣܒܒ ܡܘܬܪܝ ܩܐ ܕܝܘܢ ܟܠ ܦܘܐ، ܐܝܡܢ ܕܐܢܝ 70 ܫܢ̈ܐ ܡܘܝܐ ܝܢܐ ܛܘܪܣܐ ܝܢܐ ܡܘܕܓܐ ܝܢ vaccine ܝܢ ܕܪܡܢܐ ܕܩܛܠܝ ܠܗܘܢ ܐܢܝ symptoms ܕܝܗ. ܚܕܟܡܐ ܢܘܩܙܐ ܫܩܠܚ ܠܗ ܐܗܐ Alzheimer disease، ܐܗܐ ܦܘܐ ܕdementia ܕܩܪܝ ܠܗ Alzheimer disease. Alzheimer disease ܝܠܗ ܗܘ ܡܪܥܐ ܕܡܨܢ ܐܡܪܢ ܝܠܗ ܡܢ 60 ܗܠ 80% ܕܐܗܐ dementia ܝܠܗ ܚܘܬ ܟܪ، ܝܠܗ ܚܘܬ ܫܡܐ ܕAlzheimer disease. ܝܢ ܬܠܩܬܐ ܕܐܘܚܕܢܐ، ܕܗܘ ܦܨܠܐ ܕAlzheimer disease ܝܠܗ ܡܢ 60 to 80% ܕܦܪܨܘܦܐ ܕܬܦܝ ܒAlzheimer disease. ܝܥܢܝ ܒܘܫ ܙܘܕܐ ܡܢ ܕܐܢܝ ܦܘ̈ܐ ܐܚܪ̈ܢܐ ܕܬܠܩܬܐ ܕܐܘܚܕܢܐ. 60 to 80%. ܦܘܢ̈ܐ ܐܚܪ̈ܢܐ ܕdementia ܝܢܐ ܒܠܫܢܐ ܐܢܓܠܣܢܝܐ ܩܪܝ ܠܗܘܢ vascular dementia، ܘܨܠܐ ܕܒܪܢܫܐ، ܝܢ muscles ܒܪܢܫܐ ܟܐ ܙܒܢܝ. ܐܝܐ ܣܗܡܐ ܙܘܕܐ ܕܐܝܐ vascular dementia ܐܬܝܐ ܡܢ ܚܨܝܚܘܬܐ ܕܕܡܐ، ܝܢ blood pressure. Blood pressure ܐܚܢܢ ܓܘ ܠܫܢܐ ܐܬܘܪܝܐ ܟܐ ܩܪܚ ܠܗ ܚܨܝܚܘܬܐ، ܚܝܬ، ܚܨܝܚܘܬܐ ܕܕܡܐ ܝܠܗ blood pressure. Blood pressure ܝܣܩ ܨܠܐ، ܐܝܡܢ ܥܒܕܐ ܒܪܢܫܐ ܐܢܐ ܘܨܠܐ ܓܘ ܐܝܕܘܢܐ ܓܘ ܦܓܪܢܐ muscles، ܝܐ ܙܒܢܝ، ܘܐܝܐ ܝܗܘܝܐ ܥܠܬܐ ܕܬܠܩܬܐ ܕܐܘܚܕܢܐ ܕܗܘ ܦܪܨܘܦܐ. ܝܥܢܝ ܘܨܠܐ ܕܒܪܢܫܐ ܝܥܒܕܝ ܟܪ ܥܠ ܕܟܪܐ ܕܝܗ، ܥܠ ܐܘܚܕܢܐ ܕܝܗ. ܐܝܬܢ ܚܕܟܡܐ، ܚܕ ܦܘܐ ܐܚܪܢܐ ܕdementia ܝܢ ܬܠܩܬܐ ܕܐܘܚܕܢܐ ܝܐܬܝ ܒܐܘܪܚܐ ܕܫܬܝܬܐ ܕܐܢܝ ܫܬܝܬ̈ܐ ܝܩܘܪ̈ܐ، alcohol. ܚܕ ܐܢܫܐ ܗܡܫܐ ܪܘܝܐ ܝܠܗ، ܚܕ ܐܢܫܐ ܣܘܕܘܝܬ̈ܐ ܡܢ ܫܬܝܬܐ، ܚܙܝܬ ܠܗ ܡܛܐ ܠܕܗܝ ܐܗܘܠ ܫܪܐ ܬܠܘܩܐ ܐܘܚܕܢܐ ܕܝܗ، ܕܟܪܐ ܕܝܗ. ܐܝܬ ܠܗܘܢ ܚܕ ܬܗܪ ܐܚܪܢܐ ܝܠܗ Parkinson's dementia ܩܪܝ ܠܗ. Parkinson's dementia ܕܐܘܦ ܗܘ ܝܥܒܕ ܟܪ ܥܠ ܕܐܢܝ neurons، ܐܢܝ ܫܠܚ̈ܐ ܕܝܢܐ ܓܘ ܡܘܚܐ ܕܒܪܢܫܐ. ܐܢܝ neuron ܡܘܕܝ ܥܒܕ ܟܪ ܥܠܝܗܝ؟ ܐܢܝ plugs ܩܪܝ ܠܗܘܢ ܒܠܫܢܐ ܐܬܘܪܝܐ، plugs ܝܢܐ ܕܢܕܟܝܬ̈ܐ ܕܐܡܪܚ ܠܗܘܢ ܫܚܬܐ ܝܢܐ، ܒܥܝܢ ܐܡܪܢ ܬܘܣ. ܡܢܕܝܢ̈ܐ ܫܚܬܢ̈ܐ ܕܓܪܝ ܓܘ ܕܡܐ ܕܒܪܢܫܐ، ܚܙܝ ܚܕܟܡܐ ܡܢܝܗܝ ܡܐܟ ܓܘܡܒܘܠܝܬ̈ܐ، ܝܙܠܝ ܩܝܬܝ ܒܕܐܢܝ neurons، ܐܢܝ ܫܠܚ̈ܐ ܕܡܘܚܐ ܕܒܪܢܫܐ، ܝܢ ܐܢ ܢܪܘܐ ܕܝܢܐ ܒܪܚܫܐ ܡܢ ܚܕ neuron ܠܕܗܝ ܐܚܪܬܐ، ܡܢ ܚܕ ܫܠܚܐ ܠܕܗܝ ܐܚܪܬܐ، ܟܐ ܕܒܩܝ ܠܗ ܐܗܐ ܠܦܐ ܕܒܪܩܐ، ܕܦܐܫ ܡܚܝܐ ܡܢ ܚܕ neuron ܠܕܗܘ neuron ܐܚܪܢܐ. ܐܢܝ ܒܪܩܐ ܕܡܦܪܡܬܐ، thinking، ܨܠܡܢܬܐ ܕܐܢܫܐ، ܬܚܡܢܬܐ ܕܒܪܢܫܐ، ܐܢܝ plaques، ܐܢܝ ܡܦܪܡܐ ܠܝ ܩܐ ܕܝܘܟܘܢ plaques ܡܘܕܝ ܝܠܗ، ܐܝܢܐ لازم ܙܘܕܐ ܒܪ ܗܡܙܡܬܐ. ܐܝܢܐ ܕܢܕܟܝܬ̈ܐ ܓܘܡܒܘܠܝܬ̈ܐ ܫܚܬܐ ܝܢܐ ܚܙܝ ܡܘܕܝ ܝܢܐ، ܡܝܢܘܬܐ، ܟܐ ܫܝܠܐ ܓܢܗ ܕܐܢܝ neurons، ܟܐ ܒܪܝ ܐܢܐ ܡܪ̈ܥܐ ܐܚܪ̈ܢܐ، Alzheimer ܝܠܗ، Parkinson's disease ܐܢܐ ܝܢܐ. ܘܐܢܐ ܗܕܝܐ ܛܘܦܣܐ ܝܢܐ ܡܘܕܓ̈ܐ ܩܕ ܩܠܩܠܝ ܠܗ ܟܪܐ ܕܐܢܐ plaque. ܐܝܡܢ ܒܫܪܝ ܠܗܘܢ، ܒܐܘܪܚܐ ܕܐܢܐ ܡܘܕܓ̈ܐ، ܝܢ ܚܙܝ surgery، surgery ܠܐ ܡܨܝ ܥܒܕܝ ܠܗ، ܣܒܒ ܪܒܐ sensitive ܝܢܐ. ܐܝܢܐ ܒܐܘܪܚܐ ܕܐܢܐ ܡܪ̈ܥܐ، ܕܪܡܢܐ ܦܓܠܝܬܘܢ vaccine، ܐܢܐ ܡܝܢܘܬܐ ܩܫܝܬܐ ܐܡܪܚ ܠܗ، ܕܩܝܬܐ ܕܐܢܐ neurons، ܐܢܐ ܫܠܚ̈ܐ ܕܡܘܚܐ ܕܒܪܢܫܐ، ܟܐ ܩܠܩܠܝ ܠܗ ܗܘ ܟܪܐ ܕܝܗ. ܐܝܬܠܗܘܢ ܚܕ ܬܗܪ ܐܚܪܢܐ dementia ܒܩܪܝܐ ܝܢܐ frontal temporal dementia، frontal temporal. ܐܝ ܝܠܗ ܩܨܬ ܕܒܪܢܫܐ، ܠܐ ܡܕܥ ܡܘ ܩܘܡ ܠܩܨܬ ܕܒܪܢܫܐ، ܝܢ temporal، ܐܗܐ ܕܘܟܬܐ ܕܩܨܬ ܕܒܪܢܫܐ ܕܝܠܗ ܪܒܐ ܩܘܪܒܐ ܠܡܘܚܐ ܝܢ ܡܛܥܐ ܕܒܪܢܫܐ. ܐܘܦ ܐܢ، ܝܥܢܝ ܚܝܘܬܐ ܚܫܝܬܐ، ܝܒܪܐ ܡܪܥܐ ܥܠܗ، ܐܢܐ ܕܝܗ ܥܒܕܝ ܟܪܐ ܥܠ ܥܘܗܕܢܐ ܕܒܪܢܫܐ، ܬܠܩ ܠܗ ܥܘܗܕܢܐ ܝܢ ܕܟܪܐ ܕܒܪܢܫܐ. ܗܠܒܬ ܡܘܕܟܪܝ ܩܐ ܕܝܘܟܘܢ ܟܠ ܚܕ ܡܢ ܕܐܢܐ ܦܥܘܢ̈ܐ ܕdementia ܐܝܬܠܗ ܡܘܕܓ̈ܐ، ܐܝܬܠܗ ܕܪܡܢܐ ܕܓܢܗ. So ܫܪܝܪܘܬܐ ܒܥܝܢ ܐܡܪܢ ܩܐ ܕܝܘܟܘܢ ܩܕ ܡܫܟܚܬ ܡܘܕܝ ܦܥܘܐ ܕdementia ܬܦܝܐ ܝܠܗ ܒܦܠܢ ܐܢܫܐ، ܒܐܒܗ̈ܬܘܟ ܓܘ ܒܝܬܐ، ܒܚܕ ܦܪܨܘܦܐ ܕܝܠܗ ܓܘ ܒܝܬܐ ܕܝܘܟܘܢ. ܗܝ ܦܨܘܠܬܐ ܩܕܡܝܬܐ ܝܠܗ ܕܐܙܠܬ ܠܐܣܝܐ، ܝܥܢܝ ܠܒܝܬ ܟܪ̈ܝܗܐ، ܩܕ ܡܕܥܝ ܠܘܟ ܡܘܕܝ ܬܗܪ dementia ܐܗܐ ܦܪܨܘܦܐ ܬܦܝܐ ܝܠܗ ܒܝܗ. ܐܢ ܐܪܩܠܬ ܠܗ ܓܢܘܟ، ܗܝ ܥܕܢܐ ܐܢܐ ܦܨܘܠܐ ܒܘܫ ܒܝܣܩܝ ܚܕ ܒܘܫ ܕܗܘ ܐܚܪܢܐ، ܗܘ ܒܪܢܫܐ ܕܝܠܗ ܬܦܝܐ ܒܕܐܗܐ ܡܪܥܐ، ܐܢ ܝܠܗ ܓܘ ܕܐܢ ܪܗܛܘ ܩܕܡܝܐ، ܚܙܝܬ ܠܗ ܚܠܘܢܐ ܡܢ ܝܘܡܐ ܠܚܘܪܐ، ܘܐܢ ܠܐ ܫܩܠܬ ܦܨܘܠܝܬܐ ܩܕ ܕܒܩܬ ܠܗ ܩܕܡ ܕܐܗܐ ܡܪܥܐ، ܟܠ ܡܪܥܐ ܕܝܠܗ، ܟܠ ܦܥܘܐ ܕܝܠܗ dementia. ܡܢܫܝܬܐ، ܩܙܐ ܚܕܟܡܐ ܐܢܫ̈ܐ ܡܘܢܫܝ ܠܝ ܐܢܐ ܩܘܕܡܐ ܫܘܠܐ ܓܪܓ ܐܝܢܐ ܡܘܢܫܝ ܠܝ. ܡܢܫܝܬܐ ܠܐ ܝܠܗ ܚܕ ܣܗܡܐ ܡܢ dementia. ܡܢܫܝܬܐ ܝܠܗ ܚܕ ܡܢܕܝ ܟܝܢܝܐ ܠܟܠ ܕܘܢܝܐ، ܓܘ ܟܠ ܦܪܨܘܦܐ، ܓܘ ܟܠ ܦܪܨܘܦܐ، ܐܝ forgetfulness، ܒܠܫܢܐ ܐܢܓܠܣܢܝܐ. Forgetfulness ܠܐ ܝܠܗ ܡܪܥܐ ܕdementia. Dementia ܝܠܗ ܚܕ ܡܪܥܐ ܒܘܫ ܩܫܝܐ، ܒܘܫ ܣܪܝܐ ܡܢ forgetfulness، ܝܥܢܝ ܡܢܫܝܬܐ. ܐܒܢ ܚܙܝܬ ܠܗ ܙܡܪܬܐ ܕܡܘܢܫܝܬܝ ܝܘܬ ܠܐ ܡܢܫܢܟ، ܡܘܢܫܝܬܝ ܝܘܬ ܠܐ ܡܢܫܢܟ، ܗܕܝ ܙܡܪܢ ܩܐ ܕܝܘܟܘܢ. ܡܘܢܫܝܬܝ ܝܘܬ ܠܐ ܡܢܫܢܟ. ܐܗܐ ܠܐ ܝܠܗ، ܝܥܢܝ ܚܕ ܦܥܘܢܐ ܕdementia ܬܠܩ ܕܥܕܢܐ. ܚܕ ܡܢܕܝ ܟܝܢܝܐ ܝܠܗ. ܐܢܫ̈ܐ ܡܢܫܝ ܟܠ ܥܕܢܐ ܡܘܕܝ ܝܠܗ ܥܒܝܕܐ، ܝܢ ܐܝܟܐ ܝܠܗ ܪܚܝܫܐ، ܝܢ ܠܐ ܝܠܗ، ܚܕ ܕܟܪܬܐ ܪܒܐ، ܬܠܩܬܐ ܕܕܟܪܬܐ ܪܒܐ ܩܠܘܠܬܐ ܝܠܗ. ܠܐ ܚܫܒܢܝܬܘܢ ܓܘ ܕܐܗܐ ܣܕܪܐ ܕdementia. ܐܝܡܢ ܐܙܠܬ ܠܐܣܝܐ، ܚܕ ܐܣܝܐ ܓܣܩ ܠܕܗܘ ܦܪܨܘܦܐ، ܩܐ ܣܗܡܐ ܕܒܒܘܟ ܝܡܘܟ ܓܘ ܒܝܬܐ ܥܒܝܪܐ ܝܢܐ ܓܘ ܫܢ̈ܐ ܕܣܝܒܘܬܐ، ܢܒܠܬ ܠܕܟܬܘܪ. ܐܢܐ ܕܟܬܘܪ ܩܕܡܝܬ ܟܠܗ ܒܚܙܝܐ ܠܬܪܝ ܡܢܕܝܢ̈ܐ ܗܘ ܦܪܨܘܦܐ ܐܝܬܠܗ، ܗܝ ܥܕܢܐ ܝܗܒܝ ܢܝܫܢܩܐ ܩܕ ܐܗܐ ܦܪܨܘܦܐ، ܐܢ ܡܘܫܟܚܐ ܠܗܘܢ ܐܢܐ ܬܪܝ ܡܢܕܝܢ̈ܐ، ܝܕܥܝ ܩܕ ܐܗܐ ܦܪܨܘܦܐ ܝܠܗ ܬܦܝܐ ܒܕܐܗܐ ܬܠܩܬܐ ܕܥܘܗܕܢܐ. ܐܢܐ ܢܝܫܢܩܐ ܡܘܕܝ ܝܠܗ؟ ܩܕܡܝܬ ܟܠ ܡܢܐ disorientation. ܚܕ ܐܢܫܐ ܒܚܙܝܐ ܝܠܗ ܠܐ ܝܠܗ ܒܝܕܥܝܐ ܐܝܟܐ ܝܠܗ ܒܪܚܫܐ، disoriented ܗܘܝܐ ܝܠܗ. ܝܥܢܝ ܬܘܠܩܐ ܝܠܗ ܗܝ ܡܨܝܢܘܬܐ ܕܝܗ، disoriented ܗܘܝܐ ܝܠܗ، ܝܥܢܝ ܓܘܫܓܫܐ ܝܠܗ، ܠܐ ܝܠܗ ܒܝܕܥܝܐ ܐܝܟܐ ܝܠܗ ܒܪܚܫܐ. Disorientation. ܐܗܐ ܝܠܗ ܚܕ ܢܝܫܢܩܐ. ܗܘ ܢܝܫܢܩܐ ܕܬܪܝ ܝܠܗ disorganization. ܩܕ ܚܕ ܦܪܨܘܦܐ ܓܘ ܚܝܘܬܐ ܠܐ ܝܠܗ organized، ܠܐ ܝܠܗ ܒܝܕܥܝܐ ܡܘ ܥܒܕ. ܝܢ ܫܘܠܢܐ ܕܪܝܐ ܝܠܗ ܒܪ ܢܬܗ، ܝܢ ܡܘܢܫܝܐ ܝܠܗ ܫܘܠܢܐ ܕܗܘ. ܗܘ ܕܬܠܬܐ ܝܠܗ language impairment، ܝܢ ܒܠܒܘܠܐ ܝܠܗ ܓܘ ܗܡܙܡܝܬܗ. ܗܘ ܕܐܪܒܥܐ ܝܠܗ ܡܘܙܓܐ ܕܝܗ ܫܚܠܘܦܐ ܝܠܗ، ܝܢ ܕܘܒܪܗ ܫܚܠܘܦܐ ܝܠܗ، ܡܘܙܓܐ ܕܝܗ، mood ܕܝܗ ܒܚܙܝܬ ܡܢ ܥܕܢܐ ܠܥܕܢܐ ܫܚܠܘܦܐ ܝܠܗ. ܚܕ ܣܥܬ ܟܪܝܒܐ ܝܠܗ، ܚܕ ܣܥܬ ܓܚܟܐ ܝܠܗ، ܗܝ ܣܥܬ ܐܚܪܬܐ ܚܕܝܐ ܝܠܗ، ܗܝ ܣܥܬ ܐܚܪܬܐ ܛܪܫܟܐ ܒܕܪܝܐ ܝܠܗ، ܗܝ ܣܥܬ ܓܪܝܫܐ ܝܠܗ ܓܢܗ ܠܚܕ ܓܒܐ، ܠܐ ܒܥܝ ܗܡܙܡ ܡܢ ܗܝܟ ܚܕ ܦܪܨܘܦܐ. ܐܕܐ ܝܠܗ ܚܕ ܢܝܫܢܩܐ، ܚܕ ܡܢܕܝ ܒܐܬܝܐ ܝܠܗ ܠܕܐܗܐ ܦܪܨܘܦܐ، ܬܠܩܬܐ ܕܐܘܚܕܢܐ ܗܘܝܐ ܝܠܗ. ܗܘ ܦܐܘܐ ܐܚܪܢܐ personality change. ܒܚܙܝܐ ܫܘܚܠܦܐ ܓܘ ܚܕ ܦܪܨܘܦܐ. ܫܘܚܠܦܐ ܕܪܒܐ ܓܘܪܐ ܒܬ ܚܙܝܬ ܠܗ ܩܡ ܥܝܢܘܟ. ܗܘ ܕܚܡܫܐ ܝܠܗ memory loss. ܓܠܝܐܝܬ ܒܚܙܝܬ ܐܘܐ ܐܢܫܐ ܠܐ ܝܠܗ ܒܬܟܪܐ ܡܢܕܝܢ̈ܐ. So ܐܝܡܢ ܢܒܠܬ ܠܗ ܚܕ ܡܢ ܐܒܗܬܘܟ ܝܢ ܚܕ ܦܪܨܘܦܐ ܠܒܝܬ ܐܣܝܐ، ܩܕ ܪܓܫ ܩܕ ܐܘܐ ܐܢܫܐ ܬܠܘܩܐ ܠܐܘܚܕܢܗ، ܠܕܐܢܝ ܚܡܫܐ ܡܢܕܝܢ̈ܐ check ܝܥܒܕ. Disorientation ܕܝܗ ܕܐܟܝ ܝܠܗ، disorganization ܕܐܟܝ ܝܠܗ، language impairment، ܒܠܒܘܠܐ ܝܠܗ ܓܘ ܗܡܙܡܝܬܗ، mood change، ܡܘܙܓܐ ܕܝܗ ܫܚܠܘܦܐ ܝܠܗ، personality change ܫܚܠܘܦܐ ܝܠܗ ܕܝܗ، ܘmemory loss ܫܚܠܘܦܐ ܝܠܗ. ܠܕܐܢܝ ܚܡܫܐ ܐܫܬܐ ܡܢܕܝܢ̈ܐ ܐܣܝܐ ܚܙܐ. ܐܢ ܬܪܝ ܡܢܝܗܝ ܗܘܐ ܠܗܘܢ ܫܪܝܪ̈ܐ، ܝܥܢܝ ܟܠ ܐܢܝ ܠܐ ܝܢܐ ܩܘܡܐ، ܐܚܟܝ ܬܪܝ ܡܢܝܗܝ ܩܘܡܐ ܝܢܐ، ܗܝ ܥܕܢܐ definitely ܐܘܐ ܐܢܫܐ ܥܒܪܐ ܝܠܗ ܓܘ ܕܘܪܬܐ، ܩܕ ܩܘܪܒܐ ܥܕܢܐ ܐܗܐ ܡܪܥܐ ܒܬ ܚܝܠܢ ܐܠܗ، ܟܠܢ ܒܬ ܬܠܩ ܠܗ ܐܘܚܕܢܐ ܕܝܗ. ܝܢ ܒܥܒܪܐ ܓܘ ܕܐܗܐ ܡܪܥܐ ܕdementia، ܚܕ ܡܢ ܦܐܘܢ̈ܐ Alzheimer disease. ܘܒܐܗܐ ܥܕܢܐ ܐܣܝܐ، ܩܐ ܕܗܘ ܦܪܨܘܦܐ ܕܝܕܥ ܩܪܝܐ ܟܬܒܐ ܝܗܒܠ ܠܗ 12 ܚܒܪ̈ܐ. 10، 12 ܚܒܪ̈ܐ. ܟܐ ܟܬܒ ܠܗܘܢ ܩܐ ܕܝܗ، ܝܐ ܐܡܪ ܡܨܬ ܩܪܬ ܠܗܘܢ ܐܢ 10 ܚܒܪ̈ܐ، ܒܬ ܚܪܬ ܐܢ ܚܒܪ̈ܐ ܡܘܕܝ ܝܠܗ ܡܥܢܝܐ. So ܗܘ ܦܪܨܘܦܐ ܩܐ ܛܘܦܣܐ ܬܫܥܐ ܡܢܝܗܝ ܠܐ ܕܟܝܪܐ ܝܠܗ، ܝܢ 10 ܡܢܝܗܝ ܠܐ ܕܟܝܪܐ ܝܠܗ، ܝܢ ܬܪܝ ܡܢܝܗܝ ܕܟܝܪܐ ܝܠܗ ܘܐܢ ܐܚܪܢܐ ܠܐ ܕܟܝܪܐ ܝܠܗ، ܐܘ ܝܕܥܬ ܐܘܐ ܝܠܗ ܓܘ ܕܐܗܐ ܐܚܘܠ ܕdementia ܥܒܪܐ. ܓܘ ܕܐܢܝ ܪܗܛܐ ܩܕܡܝܐ ܕܝܗ ܝܢܐ. So ܐܢܐ ܐܣܝܐ، ܐܢܐ ܒܬ ܟܪܝ، ܐܢܐ ܦܨܘܠܝܬ̈ܐ ܫܩܝܠܐ ܝܢܐ، ܐܢܐ 70، 80 ܫܢ̈ܐ ܒܫܩܠܐ ܝܢܐ. ܝܕܥܝ ܒܡܘܕܝ ܐܘܪܚܐ diagnose ܥܒܕܝ ܠܗ ܐܗܐ ܦܪܨܘܦܐ، ܚܙܝ ܕܡܓܕ ܐܘܐ ܥܒܪܐ ܝܠܗ ܓܘ ܕܐܢܝ ܪܗܛܐ ܩܕܡܝܐ. ܒܡܬܚܐ ܕܐܗܐ ܫܒܘܥܐ ܕܥܒܪ، ܐܢ ܬܪܝ ܫܒܘܥ̈ܐ ܐܚܪ̈ܝܐ ܕܥܒܪ، ܝܗܘܐ ܫܒܘܥܐ ܒܝܪܚܐ ܕܚܙܝܪܢ ܝܗܘܐ، ܩܕܡ ܚܕ ܝܪܚܐ ܝܗܘܐ، ܠܐ ܝܗܘܐ ܩܕܡ ܬܪܝ ܫܒܘܥ̈ܐ. ܚܕ ܡܢ companies ܕܨܚܘܬܐ ܘܣܠܡܬ ܠܐܟܐ ܓܘ ܐܡܪܝܟܐ ܡܘܫܟܚ ܠܗ، ܡܘܝܐ ܠܗ ܠܝܬܘ ܚܕ ܕܪܡܢܐ ܟܪ ܡܥܒܕܢܘܬܐ ܕܐܗܐ Alzheimer disease ܝܠܗ ܡܢ 60 ܗܠ 80%، ܕܐܗܐ ܬܗܪ ܕܡܪܥܐ، ܐܝ ܡܪܥܐ ܚܕ ܐܢܫܐ ܕܝܠܗ ܬܠܘܩܐ ܐܘܚܕܢܗ ܕܥܒܪܐ ܓܘ dementia. ܡܘܫܟܚ ܠܗܘܢ ܚܕ ܕܪܡܢܐ ܩܐ ܒܣܡܬܐ، ܠܐ ܒܣܡܬܐ ܟܠܢܝܬܐ، ܐܝܢܐ ܡܟܘܦܐ ܝܠܗ ܟܪ، ܗܝ ܡܥܒܕܢܘܬܐ ܕܐܗܐ ܡܪܥܐ ܗܘ ܬܠܚܐ ܦܪܨܘܦܐ ܡܒܨܘܪܐ ܝܠܗ. ܩܐ ܛܘܦܣܐ ܐܗܐ ܕܪܡܢܐ ܩܡ ܟܠܗ attack ܡܢ ܫܩܠ ܠܗ ܗܘ ܦܪܨܘܦܐ attack ܥܒܕ ܠܗ ܕܐܢܝ plaques. ܐܡܝܪܐ ܠܢ ܡܝܢܘܬܐ ܩܫܝܬܐ، ܫܚܬܐ ܕܝܠܗ ܒܬܝܒܐ ܥܠ neurons، ܝܢ ܐܢܝ ܓܝܕܐ ܕܝܢܐ ܒܪܚܫܐ ܡܢ ܫܠܚܐ ܕbrain ܠܕܗܝ ܐܚܪܬܐ، ܣܒܒ ܐܢܝ ܟܠ ܥܕܢܐ ܝܗܘܐ communicate ܥܒܕܐ ܡܘܕܠܐ. ܐܝܡܢ ܒܪܢܫܐ ܬܚܡܘܢܐ ܝܠܗ، ܨܠܡܘܢܐ ܝܠܗ، ܐܢܝ ܝܢܐ ܟܠܗ ܙܢܕ ܕܒܪܩܐ ܡܚܝܐ ܒܝܠ ܕܐܢܝ neurons ܓܘ ܡܘܚܐ ܕܒܪܢܫܐ. ܙܐ ܐܠܗܐ ܝܗܒܐ ܝܠܗ ܩܐ ܒܪܢܫܐ ܬܚܡܢܢܐ، ܚܕ organ، ܚܕ ܡܘܚܐ. ܠܝܬܢ ܚܕ ܡܫܝܢܐ، ܝܥܢܝ engine ܒܘܫ ܚܝܠܢܬܐ، ܒܘܫ ܡܪܬ ܥܡܕܢܘܬܐ ܡܢ ܡܘܚܐ ܕܒܪܢܫܐ. ܗܠ ܐܕܝܐ ܠܐ ܝܢܐ ܡܘܫܟܚܐ، ܙܐ ܟܡܐ engines، ܟܡܐ ܬܘܩܢ̈ܐ ܒܪܢܫܐ ܬܘܪܨܐ ܝܠܗ ܩܐ ܓܢܗ، ܩܕ ܢܒܠ ܠܗܘܢ ܫܘܠܢ̈ܐ ܕܝܗ ܝܘܡܝܐ ܠܩܕܡܐ. ܐܝܢܐ ܡܐܟ engine ܕܐܠܗܐ ܒܪܝܗ ܝܠܗ، ܐܗܐ ܡܘܚܐ، ܐܗܐ ܡܛܥܐ، brain، ܒܪܢܫܐ ܕܐܠܗܐ ܡܘܬܒ ܠܗ ܓܘ ܩܪܩܦܬܐ ܕܒܪܢܫܐ، ܡܐܟ ܕܝܗ ܠܐ ܝܠܗ ܗܘܝܬܐ ܓܘ ܬܫܥܝܬܐ ܗܝܟ. ܘܟܠ ܣܗܡܐ ܕܡܘܚܐ ܕܒܪܢܫܐ ܐܝܬ ܠܗ ܚܕ function. ܚܕ ܣܗܡܐ ܡܢܗ ܐܝܬ ܠܗ ܝܗܒܠ ܡܬܡܨܝܢܘܬܐ ܩܐ ܐܢܫܐ ܗܡܙܡ. ܚܕ ܣܗܡܐ ܡܢܗ ܐܝܬ ܠܗ ܡܬܡܨܝܢܘܬܐ ܕܐܗܐ ܐܝܕܐ ܕܣܡܠܐ ܡܓܘܓܬ ܠܗ ܡܟܝܦܬ ܠܗ. ܗܘ ܣܗܡܐ ܐܚܪܢܐ، ܐܝܕܐ ܐܚܪܬܐ ܡܓܘܓܬ ܠܗ. ܝܥܢܝ ܟܠ activity ܕܒܪܢܫܐ، ܟܠ ܥܒܕܘܬܐ ܕܒܪܢܫܐ، ܥܩܪܗ، control room، ܐܝܟ ܕܐܝܬ ܠܢ control room ܠܐܟܐ، ܐܗܐ ܐܚܪܬܐ ܚܙܘܐ، ܕܝܠܗ direct ܥܒܕܐ ܐܢܐ ܚܘܪܙܐ ܕܦܪܣ ܚܙܘܐ، ܦܪܣ ܩܠܐ، ܪܩܝܬܐ. ܐܠܗܐ ܒܪܐ ܠܗ control room ܕܟܠ ܓܘܓܝܬܘܟ، ܟܠ ܬܚܡܢܝܬܘܟ، ܟܠ ܨܠܡܢܝܬܘܟ، ܟܠ عضوياتܘܟ ܡܢ ܡܘܚܐ ܒܪܝ. ܡܘܚܐ ܝܐܡܪ ܩܐ ܕܝܘܟ ܗܝ، ܡܓܘܓ ܠܗ ܐܗܐ ܨܒܥܐ، ܓܘܓ ܐܗܐ ܨܒܥܐ. ܡܓܘܓ ܠܗ ܐܩܠܘܟ، ܚܘܫ ܠܗ ܩܕܡܐ، ܕܘܪ ܠܗ ܒܬܪܐ، ܟܠܗ ܝܠܗ ܓܘ control room ܡܛܥܐ ܕܒܪܢܫܐ. ܐܗܐ ܕܪܡܢܐ ܫܡܗ ܝܠܗ، ܚܕ ܫܡܐ ܒܓܪ ܐܝܬܠܗ، Aduhelm. ܐܕܘ ܚܕ ܐܚܘܢܐ ܫܡܗ ܐܕܘ ܝܠܗ، ܒܠܟܐ ܕܗܘ ܗܘܝܐ. ܐܝܢܐ ܫܡܗ ܝܠܗ ADU HELM، Aduhelm ܫܡܗ ܝܠܗ. ܦܝܫܐ ܝܠܗ ܛܘܪܨܐ ܒܝܕ ܫܪܝܟܘܬܐ ܕ genetic، ܫܡܐ ܕܐܗܐ ܫܪܝܟܘܬܐ ܝܠܗ ܓܘ Massachusetts، Biogen، Bio ܦܠܝܛܘܢ، Biogen، ܫܪܝܟܘܬܐ Biogen ܐܝܬܠܗ ܚܕ ܫܡܐ ܪܒܐ ܒܣܝܡܐ ܓܘ ܚܩܠܐ ܕܨܚܘܬܐ ܘܣܠܡܬܘܬܐ، ܣܒܒ ܐܗܐ company ܕBiogen ܐܝܬ ܗܘܐ ܠܗ ܚܕ power ܠܐܟܐ ܓܘ San Jose، أيام زمان، ܠܐ ܡܕܥܝܐ ܐܬܝ ܚܝܫܐ ܝܢܐ Massachusetts ܝܢ ܠܐ، ܐܝܢܐ ܒܚܙܝܬܘܢ ܓܘ ܟܠ ܕܐܢܐ ܕܪܡܢܐ، ܐܢܐ ܡܘܙܓܐ، ܐܢܐ ܐܝܬ ܠܗܘܢ ܐܝܕܐ. ܣܒܒ ܐܢܝ ܦܠܚܝ ܠܕܐܢܐ DNA، ܐܗܐ ܫܝܫܠܬܐ DNA ܕܝܠܗ ܓܘ ܟܠ ܚܕ ܫܠܚܐ ܕܒܪܢܫܐ DNA، ܒܪܙܪܥܐ ܓܢܣܝܐ ܩܪܚ ܠܗ. ܐܢܝ ܗܘ genome، ܡܪܝܙܬܐ ܕgenome ܕܒܪܢܫܐ ܟܠܗ، ܐܢܝ ܡܘܦܪܡܘܢܐ، ܐܢܝ ܓܪܝܫܘܢܐ، ܐܢܝ ܝܕܥܝ ܟܠ DNA ܡܘܕܝ ܟܪܝ ܥܒܕܐ ܠܒܪܢܫܐ. So ܐܗܐ Biogen ܝܗܘܐ ܚܕ ܡܢ ܕܐܢܝ ܫܪܝܟܘܝܬ̈ܐ ܕܦܠܚ ܠܗ genome ܕܒܪܢܫܐ، ܘܝܠܗ ܡܢܬܝܢܐ ܕܦܠܚܐ ܝܗܘܐ ܐܠܗ ܙܘܕܐ ܡܢ 30، 40 ܫܢ̈ܐ، ܗܠ ܟܠܗ ܐܗܐ genome ܕܢܕܟܝܬ̈ܐ ܕܝܗ ܡܘܬܒ ܠܗܘܢ ܢܒܘܪܐ ܐܠܗ، ܒܝܕܥܝܐ ܝܢܐ ܗܕܝܐ ܕܐܟܝ ܐܗܐ genome ܕܒܪܢܫܐ control ܝܥܒܕ ܠܗ ܦܓܪܐ ܕܒܪܢܫܐ. ܐܝ ܝܠܗ ܫܪܝܟܘܬܐ ܕBiogen، ܚܕ ܡܢ ܕܐܢܝ ܫܪܝܟܘܝܬ̈ܐ ܕܦܠܚ ܠܗ ܠܕܐܗܐ genome. ܚܕ ܡܢܝܗܝ ܝܠܗ Biogen، ܝܠܗ ܓܘ ܡܕܝܢܬܐ ܕCambridge، Massachusetts. ܗܕܝܐ FDA، Federal Drug Administration، ܕܝܗܒ ܠܗ ܦܣܣܐ ܐܗܐ ܕܪܡܢܐ، Aduhelm، ܦܐܫ ܛܘܪܨܐ ܘܡܘܦܠܚܐ. ܐܝܬ ܠܗ ܚܕܟܡܐ ܒܨܘܪ̈ܝܬܐ، ܐܗܐ ܕܪܡܢܐ ܐܝܡܢ ܫܩܠ ܠܗ ܚܕ ܦܪܨܘܦܐ، ܩܐ ܣܒܒ ܝܠܗ ܡܪܥܐ ܕܪܝܫܐ ܩܕܡܝܬܐ، ܐܢܝ ܝܢܐ side effects. ܝܥܢܝ ܚܕܟܡܐ ܡܪ̈ܥܐ ܒܬ ܒܪܝ، ܠܐ ܝܢܐ ܩܛܠܢܐ ܐܢܐ ܡܪ̈ܥܐ، ܐܝܢܐ ܩܐ ܠܗܘܢ side effects. ܚܕ side effects ܕܐܗܐ Aduhelm ܐܢ ܡܢ ܝܗܒܝ ܠܗ ܩܐ ܚܕ ܦܪܨܘܦܐ ܕܝܠܗ ܬܠܘܩܐ ܥܒܕܢܗ، ܒܚܙܬ ܡܪܥܐ ܕܪܝܫܐ ܝܗܒܐ ܠܗ ܓܘ ܕܐܢܝ ܣܥܬ̈ܐ ܩܕܡܝ̈ܐ. ܬܪܝ، ܐܝܬ ܠܗ ܓܥܝܬܐ ܕܢܦܠ. ܢܦܠ، ܝܥܢܝ ܠܐ ܡܨܐ ܟܠܐ ܠܐܩܠܗ ܟܠ ܥܕܢܐ. ܓܪܓ ܗܘܐ ܗܫܝܪ ܩܕ ܓܘ ܕܐܢܝ ܣܥܬ̈ܐ ܩܕܡܝ̈ܐ ܗܠܒܬ ܡܢ ܒܬܪ ܫܩܠ ܠܗ ܕܪܡܢܐ. Side effect ܝܠܗ confusion. ܬܠܩܐ ܠܗ. ܝܥܢܝ confuse ܒܬ ܥܒܕ ܓܘ ܡܣܠܐ ܕܝܠܗ ܦܠܚܐ ܥܠܗ ܓܘ ܬܚܡܢܝܬ̈ܗ. ܕܐܪܒܥܐ ܝܠܗ disorientation. ܐܕܝܐ ܝܠܗ confusion، disorientation ܝܠܗ. ܩܕ disoriented ܝܗܘܐ، ܝܥܢܝ ܒܓܢܝܐ ܠܕܐܗܐ ܓܒܐ، ܠܕܗܝ ܓܒܐ، ܠܐ ܝܠܗ ܡܨܝܐ ܟܠܐ ܕܘܙ ܪܫ ܓܢܗ. Disoriented، ܝܥܢܝ ܚܝܠܗ ܚܘܝܛܐ ܚܘܪܒܫܐ، ܠܐ ܝܠܗ ܒܝܕܥܝܐ ܐܝܟܐ ܐܙܠ، ܐܝܟܐ ܐܬܐ. ܩܕ ܐܗܐ ܩܪܐ disorientation. ܐܢܝ ܝܢܐ side effect. ܐܝܢܐ ܡܕܒܩܬ ܠܗ ܟܪܐ ܕܐܗܐ ܕܪܡܢܐ، ܩܐ ܙܐ ܒܣܡܬܐ ܕܐܗܐ، ܩܐ ܩܠܩܠܬܐ ܡܢ ܟܪܐ ܕAlzheimer disease ܪܒܐ ܨܦܝܝ ܝܠܗ. So FDA ܓܘ ܕܐܗܐ ܫܒܬܐ ܕܥܒܪ ܝܗܒ ܠܗ ܦܣܣܐ ܩܐ ܕܐܗܐ company Biogen ܩܕ ܡܢܕܪܫ ܥܒܕܝ clinical studies ܥܠܗ. ܩܕ ܓܪܒܝ ܩܐ ܕܐܗܐ ܡܘܕܓܐ ܕܬܪܨܝ ܠܗ ܡܘܕܓܐ ܚܕܬܐ، ܩܕ ܐܢܝ side effects ܫܩܠܝ ܠܗܘܢ ܡܢ ܓܘ ܐܝܬܘܬܐ، ܠܐ ܥܒܕ ܚܕܟܡܐ ܟܪܐ ܠܒܪܢܫܐ. ܝܥܢܝ ܗܘ ܫܘܠܐ ܕܥܒܝܕ ܠܗ Donald Trump ܕܐܗܐ ܡܣܠܐ ܕvaccine ܩܐ coronavirus، ܥܒܕܘܢܐ ܩܐ Alzheimer disease ܒܐܗܐ company Biogen. ܐܢܐ ܗܡܘܢ ܒܬ ܗܘܝ ܡܢܬܝܢ̈ܐ، ܣܒܒ ܗܠ ܥܕܢܐ ܗܘܝܢܐ ܡܢܬܝܢ̈ܐ ܒܒܪܝܬܐ ܕܐܗܐ ܕܪܡܢܐ ܕܐܡܪܐ ܝܢܐ ܩܘܪܒܐ ܠ80 ܗܠ 85% ܡܘܩܪܐ ܫܡܐ Aduhelm، ܗܘܐ ܠܗ ܡܢܬܝܢܐ ܒܩܠܩܠܬܐ ܕܐܗܐ ܟܪܐ ܕܡܪܥܐ ܕAlzheimer disease ܓܘ ܚܕ ܡܢ ܐܒܗ̈ܬܐ ܕܝܠܗ ܬܦܝܐ ܒܕܐܗܐ ܡܪܥܐ. ܚܕ ܐܢܫܐ ܕܥܒܝܪܐ ܝܠܗ ܓܘ ܚܕ ܣܝܒܘܬܐ، ܗܝܘܪܐ ܝܠܗ. Well, that's good. That's good news. ܩܐ ܣܒܒ ܐܗܐ vaccine ܕܝܢܐ ܡܦܠܘܚܐ ܩܐ ܩܛܠܬܐ ܕcoronavirus، ܗܘ 95% ܨܦܝܝ ܝܠܗ. ܝܥܢܝ ܓܘ ܟܠ 100 ܓܢܬ̈ܐ 95 ܒܣܘܡܐ ܝܠܗ، ܘܗܕܐ ܝܠܗ ܟܪܐ ܠܕܐܗܐ virus ܡܝܩܪܐ ܡܝܩܪܬܐ corona. ܐܝܢܐ 5% ܠܐ ܝܠܗ ܥܒܕܐ ܟܪܐ ܥܠܗ، ܘܐܢܫܐ ܪܡܝܬܐ ܝܠܗ. ܐܢܐ ܕܪܡܢ̈ܐ ܕܟܐ ܦܠܚܝ. ܠܐ ܝܢܐ 100 ܩܐ 100، ܝܥܢܝ ܩܐ ܟܠ ܐܢܫܐ ܕܝܗܒܬ ܠܗ ܕܪܡܢܐ، ܗܘ ܕܪܡܢܐ ܒܣܡ ܠܗ ܗܘ ܦܪܨܘܦܐ. ܠܐ. ܣܒܒ ܐܝܬܢ ܚܕܟܡܐ ܦܪ̈ܨܘܦܐ ܐܝܬܠܗܘܢ ܡܪ̈ܥܐ ܐܚܪ̈ܢܐ ܕܝܢܐ ܬܦܝܐ ܒܝܗ، ܘܐܗܐ ܕܪܡܢܐ، ܐܗܐ vaccine ܠܐ ܡܨܐ ܓܠܒ ܥܠ ܟܠܗ ܡܪܥܐ. ܡܪܥܐ ܕdiabetes ܐܝܬܠܘܟ، ܡܪܥܐ ܕܫܟܪ ܝܠܗ، ܡܪܥܐ ܕܠܒܐ ܐܝܬܠܘܟ، ܡܪܥܐ ܕܟܠܝܬܐ ܐܝܬܠܘܟ، ܡܪܥܐ ܕܪܐܬܐ ܐܝܬܠܘܟ، ܬܢܓ ܢܦܣ ܐܝܬܠܘܟ، ܓܘ ܪܐܬܐ ܕܝܘܟ ܝܢ lungs ܕܝܘܟ. So ܐܗܐ vaccine ܕcorona virus vaccine ܝܢ ܐܘܐ Aduhelm ܕܝܘܚ ܒܐܡܪܐ، ܠܡܘܕܝ ܐܢܐ ܡܪ̈ܥܢܐ ܡܨܐ ܡܛܐ؟ ܡܨܐ ܡܛܐ ܠܕܗܘ ܕܪܡܢܐ ܕܝܢܐ ܛܘܦܣܐ ܩܕ ܩܛܠ ܠܗ ܡܒܨܪ ܠܗ ܡܢ ܟܪ ܕܝܗ. ܐܝܢܐ ܠܟܠ ܐܢܐ ܡܪ̈ܥܐ ܐܚܪ̈ܢܐ ܕܚܕ ܦܪܨܘܦܐ ܐܝܬܠܗ ܠܐ ܡܨܐ ܡܛܐ ܐܠܗ ܘܒܣܡ ܠܗ. ܝܥܢܝ ܐܗܐ vaccine ܕܝܢܐ ܡܦܠܘܚܐ ܩܐ coronavirus، Pfizer ܝܠܗ، ܐܘܐ 95% ܟܪ ܝܥܒܕ. ܝܥܢܝ ܡܢ ܟܠ 100 ܓܢܬ̈ܐ، 95 ܒܣܡ ܠܗܘܢ. So ܕܫܩܠ ܠܗ ܐܗܐ ܕܪܡܢܐ، ܐܗܐ vaccine ܓܘ ܕܪܥܢܗ ܡܚܝ ܠܗ، ܐܘܦܢ ܬܦܝ ܠܗ ܒܡܪܥܐ ܕcorona ܚܕܐ ܓܗܐ ܐܚܪܬܐ، ܒܬ ܒܣܡ ܓܠܕܐ. ܝܥܢܝ ܠܐ ܩܛܠ ܠܗ. ܐܢܐ statistics ܕܝܢܐ ܗܕܝܐ ܗܘܠܐ ܩܐ ܥܠܡܐ، ܒܐܡܪܐ ܝܢܐ 160 ܡܠܝܘܢ̈ܐ، 170 ܡܠܝܘܢ̈ܐ ܒܪܢܫܘܬܐ ܓܘ ܐܡܪܝܟܐ ܕܫܩܠܬܘ ܠܗ vaccine. ܐܢܝ ܟܬܬ̈ܐ ܡܢܗ ܒܬܦܝܐ ܝܢܐ ܒܕܐܗܐ ܡܪܥܐ ܕcoronavirus، ܘܗܕܝܐ ܝܠܗ ܟܪ ܐܠܗ. ܐܢܝ ܝܢܐ ܚܕ ܡܢ ܕܐܢܝ 5%. ܐܝܢܐ 95% corona ܐܚܪܢܐ ܠܐ ܝܠܗ ܥܒܕܐ ܟܪ ܐܠܗ. ܐܝܢܐ ܕܝܢܐ ܒܫܩܠܐ ܗܘܐ vaccine. ܝܥܢܝ ܐܢܝ ܝܢܐ asymptomatic ܩܪܝ. ܝܥܢܝ ܐܢܝ ܐܝܬܠܗܘܢ natural immunity. ܚܕܟܡܐ ܦܪ̈ܨܘܦܐ، ܐܗܐ system ܕܡܣܬܪܢܘܬܐ ܕܐܝܬܠܗܘܢ، defense system ܕܐܝܬܠܗܘܢ، ܠܐ ܝܢܐ ܫܩܝܠܐ vaccine، ܘܐܗܐ ܡܪܥܐ ܕcorona ܡܬܦܠ ܒܝܗ ܓܙܘܝܐ ܝܢܐ ܡܢܗ، ܝܢ ܪܦܘܝܐ ܝܢܐ ܠܒܕܪ، ܣܒܒ ܗܕܐ ܦܓܪܗ ܡܬܩܘܝܢܐ ܝܠܗ، natural immunity ܐܝܬܠܗ ܕܪܩܘܒܠ ܕܐܗܐ coronavirus، ܗܝܟ ܟܪ ܠܐ ܝܠܗ ܥܒܕܐ. ܘܠܐ ܝܢܐ ܫܩܝܠܐ vaccine ܕܓܘ ܕܪܥܢܗ. ܐܝܬܢ ܚܕܟܡܐ ܐܢܫ̈ܐ ܬܦܝܐ ܝܢܐ ܒcoronavirus، ܓܠܝܒܐ ܝܢܐ ܐܠܗ، ܓܗܐ ܬܪܝ coronavirus ܠܐ ܝܠܗ ܥܒܕܐ ܟܪ ܐܠܗ. ܚܕܟܡܐ ܡܢܗ ܕܝܢܐ ܬܦܝܐ ܒܡܪܥܐ ܐܚܪܢܐ، coronavirus ܝܘܡܐ ܒܕܝܪܐ ܝܠܗ ܒܬܦܠܐ ܒܝܗ، ܫܢܕܘܚܐ ܝܠܗ. ܝܥܢܝ ܟܠ vaccine، ܟܠ ܕܪܡܢܐ ܒܡܬܚܐ ܕܫܢ̈ܐ ܝܪܝܟܐ ܕܥܒܪ، 100 ܩܐ 100 ܠܐ ܒܣܡ ܠܗ، ܟܠ ܐܢܫ̈ܐ ܒܣܡ ܠܗܘܢ. ܩܐ vaccine ܕcoronavirus ܝܠܗ 95%. ܐܘܐ ܕܪܡܢܐ Johnson Johnson، ܗܘ ܝܠܗ ܟܡܐ، ܐܘܦ ܗܘ 92% ܝܠܗ ܡܢܬܝܢܐ، ܝܢ 93% ܝܠܗ ܡܢܬܝܢܐ. ܗܘ ܕMedera، company ܕMedera، ܐܘܦ ܐܢܝ ܓܘ ܕܐܗܐ level ܝܢܐ، ܕ91، 92 ܒܣܘܡܐ ܡܪܥܐ. ܐܘܐ Aduhelm ܩܐ Alzheimer disease، ܗܘ ܝܠܗ ܓܘ ܕܗܘ ܕܪܓܐ ܝܠܗ، 90 ܝܠܗ، ܕܚܠ ܕܢܓܝ ܒܢܐ ܝܠܗ. ܐܠܗ ܣܒܒ، ܐܕܝܐ Federal Drug Administration ܝܗܒܠܗ ܦܣܣܐ ܩܐ ܕܐܗܐ Biogen ܫܪܟܐ ܩܕ ܥܒܕܝ ܒܘܫ ܗܘܓܝܐ ܐܠܗ ܒܥܡܘܩܬܐ، ܚܙܝ ܐܢܐ ܡܣܠܐ ܕܐܗܐ ܡܘܕܓܐ ܩܐ Alzheimer disease ܚܕܟܡܐ ܒܘܫ ܡܣܠܐ ܘܒܚܒܚܝ ܠܗ، ܒܘܫ ܚܠܢܝ ܠܗ، ܩܕ ܐܢܐ side effect ܠܐ ܗܘܝ ܠܗ. ܗܝ ܥܕܢܐ ܕܗܘܚ ܒܬ ܗܘܝܐ ܚܕ ܦܨܘܠܬܐ ܪܒܐ ܓܘܪܬܐ، ܩܕ ܚܕ ܒܪܢܫܐ، ܝܥܢܝ ܚܕ ܒܪܢܫܐ ܬܦܝ ܠܗ ܒ-Alzheimer disease، there is no way ܚܕܐ ܓܗܐ ܐܚܪܬܐ ܗܘ ܒܪܢܫܐ ܕܥܪ ܠܐܗܘܠܬܗ ܩܕܡܝܐ. ܐܘܐ ܡܪܥܐ ܩܪܝ progressive disease ܝܠܗ. ܝܥܢܝ ܒܘܫ ܒܬ ܚܠܢ ܡܢ ܓܒܐ ܕܕܥܪ ܠܒܬܪܐ ܘܗܘ ܦܪܨܘܦܐ ܦܪܩ ܡܢ ܕܐܠܙܗܝܡܪ disease. ܠܐ، ܠܐ، ܗܕܟܐ ܦܨܘܠܝܬܐ ܠܐ ܗܘܝ ܗܝܟ ܥܕܢܐ. ܚܕ ܐܢܫܐ ܕܒܬܦܝܐ ܒܐܠܙܗܝܡܪ disease، ܓܘ ܕܘܪܬܐ ܩܕܡܝܐ، ܕܘܪܬܐ ܬܪܝ، ܟܡܐ ܕܐܙܠܐ ܩܕܡܐ ܓܘ ܫܢ̈ܗ ܒܘܫ ܚܠܘܢܐ ܝܠܗ. ܐܕ vaccine ܕܝܢܐ ܡܘܫܟܚܐ، Aduhelm، ܗܘ ܡܒܨܘܪܐ ܝܠܗ ܡܢ ܟܪ ܕܐܠܙܗܝܡܪ. ܝܥܢܝ ܒܕܒܩܐ ܝܠܗ ܩܡܗ ܩܕ ܠܐ ܒܘܫ ܚܠܢ. ܩܕ ܗܘ ܐܢܫܐ ܕܝܠܗ ܬܠܘܩܐ ܥܘܗܕܢܗ ܥܒܪ ܓܘ ܚܕ ܐܗܘܠ completely، ܟܠܢܐܝܬ ܬܠܘܩܐ ܝܠܗ memory ܕܝܗ، ܥܘܗܕܢܐ ܕܝܗ. ܗܝܘܪܐ ܩܕ ܐܗܐ ܐܘܪ̈ܚܬܐ ܕܐܢܝ neuron ܬܡܙ ܠܗܘܢ ܡܢ ܕܐܢܝ plaques ܝܢܐ ܒܩܪܝܐ، ܗܝ ܫܚܬܢܘܬܐ ܕܝܠܗ ܡܝ̈ܐ ܫܚܬܢ̈ܐ ܕܝܢܐ ܒܐܬܝܐ ܬܡܐ، ܬܡܙ ܠܗܘܢ ܐܢܝ ܐܘܪ̈ܚܬܐ، ܐܢܝ highways، ܐܢܝ ܒܝܠ neurons، neuron، ܐܢܝ ܫܠܚܐ ܕܡܘܚܐ ܕܒܪܢܫܐ، ܡܒܨܘܪܐ ܝܠܗ ܡܢ ܟܪ ܕܐܠܙܗܝܡܪ disease. ܐܝܬܠܢ ܒܣ ܥܕܢܐ ܩܪܢ ܡܛܥܢܘܬܐ ܒܠܫܢܐ ܐܬܘܪܝܐ ܩܐ ܕܝܘܟܘܢ. ܪܒܐ ܫܢ̈ܐ ܡܢ ܩܕܡ ܗܕܝܐ، ܫܘܠܛܢܐ ܕܐܡܪܝܟܐ، ܪܐ FDA، ܕܝܠܢܐܝܬ Administration on Aging، Department of Health and Human Services ܓܘ Washington، ܥܒܝܕ ܠܗ ܚܕ study، ܥܒܝܕ ܠܗ ܚܕ ܗܘܓܝܐ ܥܠ ܕܐܗܐ ܡܪܥܐ ܕdementia ܘܐܢܐ ܦܥܘܢ̈ܐ ܦܪ̈ܝܫܐ ܕܝܗ. ܐܢܐ ܐܣܝ̈ܐ ܕܦܠܚ ܠܗܘܢ ܩܐ ܪܒܐ ܫܢ̈ܐ، ܩܕ ܚܙܝ ܗܘܐ ܐܗܐ ܡܪܥܐ ܕdementia ܘܐܢܐ ܦܥܘܢ̈ܐ ܦܪ̈ܝܫܐ ܕܝܗ، ܕܐܟܝ ܚܕ ܦܪܨܘܦܐ ܒܬ ܦܠܐ ܒܝܗ، ܡܘܕܝ ܟܪ ܥܒܕܐ ܝܠܗ ܠܕܗܘ ܦܪܨܘܦܐ، ܡܘܕܝ ܝܢܐ ܫܘܕܥ̈ܐ، ܝܢ symptoms، ܡܘܕܝ ܝܢܐ ܡܛܘܥܬ̈ܐ ܝܢ ܡܕܩܪ̈ܝܬܐ، ܠܫܢܐ ܐܬܘܪܝܐ ܦܫܝܛܐ. ܠܫܢܐ ܣܦܪܝܐ ܩܪܚ ܠܗܘܢ ܡܛܥܡܬ̈ܐ، ܝܢ ܡܕܩܪ̈ܬܐ، ܡܕܩܪܬܐ ܕܚܕ ܡܪܥܐ، ܝܢ ܠܡܘܕܝ ܕܪܓܐ ܗܓܝ ܥܠܘܗ. ܓܘ ܕܐܗܐ study ܐܢܝ scientists، ܐܢܝ ܠܡܢܕ̈ܐ ܐܡܪܝܟܝ̈ܐ ܦܠܚ ܠܗܘܢ ܩܐ ܪܒܐ ܫܢ̈ܐ، ܐܬܐ ܠܗܘܢ ܒܚܕ report. ܝܥܢܝ ܗܘ ܫܘܠܡܐ ܕܦܘܠܚܢܐ ܡܘܬܒ ܠܗ ܠܘܪܩܐ، ܘܬܘܪܓܡ ܠܗܘܢ ܒܠܫܢܐ ܐܬܘܪܝܐ. ܡܢ ܩܪܢ ܩܐ ܕܝܘܟܘܢ ܚܒܪܐ ܒܚܒܪܐ، ܩܪܢ ܩܐ ܕܝܘܟܘܢ ܒܠܫܢܐ ܐܬܘܪܝܐ. ܪܒܐ ܝܘܬܪܢܐ ܒܫܩܠܝܬܘܢ ܡܢܝܗܝ، ܫܡܥܝܬܘܢ ܒܕܩܬ ܐܠܗ. ܩܪܢ ܢܝܚܐ، ܘܐܢ ܐܝܬܘܢ ܡܘܡܟܢܘܬܐ ܐܢܐ ܒܬ ܦܫܩܢ ܗܘܐ ܐܢܐ ܚܒܪ̈ܢܐ ܩܐ ܕܝܘܟܘܢ ܓܘ ܡܬܚܐ ܕܐܗܐ ܦܠܓܐ ܣܥܬ ܒܐܬܝܐ ܝܠܗ. ܫܡܐ ܕܐܗܐ report ܒܐܡܪܐ ܝܢܐ، ܝܠܗ ܕܘܙܘܬܐ ܬܠܬܐ ܢܦܘܪ̈ܐ ܝܢܐ، ܟܪܝܐ ܝܢܐ. ܚܕ ܡܢܝܗܝ ܝܠܗ Assessing Memory Problems dash Assyrian، ܝܢ ܒܠܫܢܐ ܐܬܘܪܝܐ ܟܬܝܒܐ ܝܢܐ Assessing Memory Problems، ܝܥܢܝ ܡܛܥܘܬܐ ܕܥܣܩܘܝܬ̈ܐ ܕܕܟܪܬܐ، ܝܥܢܝ ܡܕܩܪܬܐ ܕܥܣܩܘܝܬ̈ܐ ܟܬܘܢܝܬ̈ܐ ܕܬܠܩܬܐ ܕܐܘܚܕܢܐ. ܒܫܪܝܬܐ ܒܐܡܪܐ ܝܢܐ ܡܛܥܘܬܐ ܝܢ ܡܕܩܪܬܐ ܕܥܣܩܘܝܬ̈ܐ ܕܕܟܪܬܐ ܟܐ ܡܫܪܝܐ ܒܦܪܡܝܬܐ ܠܥܣܩܘܝܬ̈ܐ ܕܚܕ ܦܪܨܘܦܐ ܐܝܬܠܗ ܒܡܢܫܝܬܐ، ܘܒܫܚܠܦܬܐ ܕܡܘܙܓ̈ܐ ܝܢ ܕܘܒܪ̈ܐ ܕܗܘ ܦܪܨܘܦܐ. ܪܒܐ ܡܢ ܣܒܒ̈ܐ ܕܡܬܠܩܬܐ ܕܕܟܪܬܐ ܝܢ ܐܘܚܕܢܐ ܡܨܝܐ ܕܦܝܫܝ ܡܘܩܠܒܐ ܝܢ ܫܘܚܠܦܐ ܝܢ ܡܘܕܥܪ ܠܒܬܪܐ. So ܠܐܟܐ ܗܓܘܝܐ ܝܢܐ ܓܘ ܦܣܘܩܐ ܩܕܡܝܐ ܒܐܡܪܐ ܝܢܐ ܡܛܥܘܬܐ ܝܢ ܡܕܩܪܬܐ ܕܥܣܩܘܝܬ̈ܐ، ܝܥܢܝ ܗܓܝܬܐ ܠܥܣܩܘܝܬ̈ܐ ܟܬܘܢܝܬ̈ܐ ܕܬܠܩܬܐ ܕܕܟܪܬܐ، ܟܐ ܫܪܝܐ، ܐܢܐ ܐܣܝ ܟܐ ܫܪܝ ܠܗ ܒܦܪܡܝܬܐ ܕܗܘ ܦܪܨܘܦܐ. ܐܗܐ ܦܪܨܘܦܐ ܓܘ ܡܘܕܝ ܚܝܘܬܐ ܚܝܐ ܝܠܗ، ܓܘ ܡܘܕܝ environment، ܓܘ ܡܘܕܝ ܐܝܟܢܝܘܬܐ ܚܝܐ ܝܠܗ، ܐܝܢܐ ܗܕܡ̈ܐ ܕܟܠܦܬ ܘܕܐܟܝ ܝܠܗ ܝܗܒܠܬܐ ܫܩܠܬܐ ܡܢ ܕܐܗܐ ܦܪܨܘܦܐ. ܣܒܒ ܟܠ ܐܢܐ ܡܢܕܝܢ̈ܐ ܥܒܕܝ ܟܪ ܠܚܕ ܦܪܨܘܦܐ ܕܝܠܗ ܒܬ ܦܐܫ ܕܐܗܐ ܡܪܥܐ ܕAlzheimer's disease. ܣܒܒ ܦܣܘܥܬܐ ܩܕܡܝܬܐ ܕܐܡܪܢ ܓܘ ܕܐܗܐ report، ܩܕ ܡܕܩܪܬ، ܦܪܡܬ ܠܗ ܚܕ ܦܪܨܘܦܐ، ܟܠ ܦܪܨܘܦܐ ܐܝܬܠܗ ܐܗܘܠܬܐ ܕܓܢܗ. ܩܕܡ ܟܠ ܓܪܓ ܡܕܩܪܬ ܠܗ ܗܝ ܐܝܟܢܝܘܬܐ ܕܗܘ ܦܪܨܘܦܐ، ܗܘ ܐܒܗܬܘܟ ܝܠܗ، ܒܒܐ ܝܡܐ ܝܠܗ ܓܘ ܒܝܬܐ. ܐܗܘܠܬܐ ܦܪܨܘܦܝܐ ܓܪܓ ܐܣܝ ܩܪܝ ܠܗ، ܝܕܥܝ ܠܗ ܡܢ ܩܕܡ ܥܕܢܐ، ܩܕ ܝܕܥܝ ܕܐܟܝ ܒܣܡܝ ܠܗ ܐܗܐ ܡܪܥܐ. ܪܒܐ ܡܢ ܣܒܒ̈ܐ ܕܡܬܠܩܬܐ ܕܕܟܪܬܐ ܝܢ ܐܘܚܕܢܐ ܡܨܝܐ ܕܦܝܫܝ ܡܘܩܠܒܐ ܝܢ ܫܘܚܠܦܐ. ܐܘܦ ܫܘܫܛܐ ܕܡܪܥܐ ܕAlzheimer، ܡܪܥܐ ܕܣܝܒܘܬܐ ܒܩܪܝܘܗ ܝܢܐ Alzheimer، ܡܨܝܐ ܕܦܐܫ ܥܒܝܕܐ ܢܝܚܐ ܝܢ ܡܘܒܨܪܐ ܡܢ ܟܪܐ ܕܝܗ، ܬܪܘܨܐܝܬ ܚܕ ܐܣܝܐ ܠܐ ܡܨܐ ܕܐܡܪ ܕܐܝܬ ܡܪܥܐ ܕAlzheimer ܗܠ ܕܡܚܙܐ ܕܡܪ̈ܥܐ ܐܚܪ̈ܢܐ ܠܐ ܝܢܐ ܥܠܬܐ ܕܥܣܩܘܝܬ̈ܐ ܕܕܟܪܬܐ. ܝܢ ܚܕ ܐܣܝܐ ܠܐ ܡܨܐ ܝܗܒܠ ܠܗ verdict ܕܝܗ ܕܐܡܪ ܐܗܐ ܐܢܫܐ ܬܦܝܐ ܝܠܗ ܒܕܐܗܐ Alzheimer disease، ܩܕ ܡܦܩܝ ܠܗ ܒܕܗܘ ܐܢܫܐ. ܗܠ ܕܡܚܙܐ ܐܢ ܐܝܬܢ ܡܪ̈ܥܐ ܐܚܪ̈ܢܐ ܗܘܝܐ ܝܢܐ ܣܒܒ ܕܐܗܐ ܡܪܥܐ ܕAlzheimer disease. ܝܥܢܝ ܡܪ̈ܥܐ ܐܚܪ̈ܢܐ ܥܒܕܝ ܟܪ ܥܠ ܕܟܪܐ ܕܒܪܢܫܐ. ܐܢܐ ܡܪ̈ܥܐ ܐܡܝܪܐ ܠܝ ܩܐ ܕܝܘܟ، ܐܢ ܒܘܫ ܓܘܪܐ ܝܢܐ، ܡܪܥܐ ܕܠܒܐ ܝܠܗ، ܡܪܥܐ ܕdiabetes ܝܠܗ، ܙܘܕܢܝܘܬܐ ܕܫܟܪ ܝܢ ܫܝܟܪ ܓܘ ܕܡܐ ܕܒܪܢܫܐ، ܡܪܥܐ ܕܪܝܬܐ ܝܢܐ، ܡܪܥܐ ܕܟܠܝܬܐ ܝܢܐ، ܡܪ̈ܥܐ ܦܪ̈ܝܫܐ ܝܢܐ ܕܒܪܢܫܐ. ܒܥܝܬ ܝܢ ܠܐ ܒܥܝܬ، ܐܢܝ ܥܒܕܝ ܟܪ ܠܐܘܚܕܢܐ ܕܕܟܪܐ ܕܒܪܢܫܐ. ܒܐܡܪܐ ܝܢܐ ܡܢ ܩܕܡ ܐܙܠܬ ܠܡܟܬܒܐ ܕܐܣܝܐ، ܡܢ ܩܕܡ ܐܬ ܫܩܠܬ ܠܗ ܒܒܘܟ ܝܢ ܝܡܘܟ ܓܘ ܒܝܬܐ ܕܝܢܐ ܬܦܝܐ، ܕܐܙܠܬ ܠܡܟܬܒܐ ܕܐܣܝܐ، ܓܪܓ ܐܢܐ ܡܢܕܝܢ̈ܐ ܝܕܥܬ ܠܗܘܢ، ܥܒܕܬ ܚܕܐ ܗܓܝܬܐ، ܩܕ ܐܢܐ ܡܢܕܝܢ̈ܐ ܐܢܬ ܐܡܪܬ ܠܗܘܢ ܩܐ ܐܣܝܐ. ܒܐܡܪܐ ܡܢ ܩܕܡ ܕܐܙܠܬ ܠܡܟܬܒܐ ܕܐܣܝܐ، ܒܬ ܩܢܬ ܥܕܢܐ ܓܘ ܡܟܬܒܐ ܕܐܣܝܐ. ܝܥܢܝ ܡܒܨܪܬ ܠܗ ܡܢ ܕܗܝ ܥܕܢܐ ܕܦܝܫܬ ܓܘ ܡܟܬܒܐ ܕܐܣܝܐ، ܒܒܘܟ ܝܡܘܟ ܡܢܘܟ ܝܠܗ ܬܡܐ، ܒܣܥܬ̈ܐ ܦܝܫܝ ܬܡܐ. ܐܢ ܐܬܢ ܐܢܐ ܡܢܕܝܢ̈ܐ ܬܚܪܬ ܠܗܘܢ، ܩܕ ܩܒܪ̈ܘܬܐ ܫܘܠܐ ܕܐܣܝܐ ܥܒܕܬ ܠܗ ܣܢܝ. So ܟܐ ܓܒܢܬ ܠܗ ܓܢܘܟ ܒܕܐܢܐ ܡܛܥܢܘܝܬ̈ܐ ܡܢ ܩܕܡ ܐܙܠܬ ܠܐܣܝܐ. ܠܐ ܐܙܠܬ ܬܡܐ ܐܡܪܬ ܝܐ ܒܒܝ ܕܘܠܗ ܬܦܝܐ ܒAlzheimer's disease ܘܡܘܕܝ ܣܒܒ ܡܘܪܝ ܩܕ. ܗܘ ܫܪܐ ܒܩܘܪܘܟ ܡܢܕܝܢ̈ܐ ܒܪܐ ܐܢܐ ܠܐ ܝܕܥܢ، ܐܢܐ ܠܐ ܒܬ ܚܪܐ ܚܕ. So ܐܢܐ ܡܢܕܝܢ̈ܐ ܕܐܡܪܢ ܠܘܟ ܩܐ ܕܝܘܟܘܢ، ܐܢܐ ܟܟܠܘܢ ܓܢܘܟܘܢ ܒܝܗ، ܐܗܐ ܝܕܝܥܘܬܐ، ܐܢܐ information، ܡܢ ܩܕܡ ܐܙܠܬ ܡܚܙܬ ܠܗ ܚܕ ܦܪܨܘܦܐ ܕܝܠܗ ܓܘ ܒܝܬܘܬܐ ܕܝܘܟ ܩܐ ܐܣܝܐ. ܩܕܡ ܐܙܠܬ ܠܡܟܬܒܐ ܕܐܣܝܐ، ܒܬ ܩܢܬ ܥܕܢܐ ܓܘ ܡܟܬܒܐ ܕܐܣܝܐ، ܐܢ ܚܕ ܗܘܐ ܝܕܝܥܐ ܡܪܥܢܐ ܩܐ ܚܕܐ ܥܕܢܐ ܝܪܝܟܬܐ، ܘܡܨܐ ܝܗܒܠ ܡܛܥܢܘܬܐ ܒܘܬ ܫܘܕܥܐ ܕܡܪܥܢܐ، ܝܥܢܝ symptoms ܕܒܪܢܫܐ. ܝܘܡܐ ܕܘܥܕܐ ܩܐ ܡܛܥܘܬܐ ܡܘܕܓܝܬܐ. ܝܥܢܝ ܗܘ ܝܘܡܐ ܝܠܗ ܩܕ ܐܣܝܐ ܐܡܪ ܩܐ ܕܝܘܟ ܡܘܕܝ ܕܪܡܢܐ، ܡܘܕܝ ܡܘܕܓܐ ܡܦܠܚܬ ܩܐ ܒܣܡܬܐ، ܡܘܕܝ ܡܘܕܓܐ ܝܗܒܠ ܠܘܟ ܩܐ ܒܣܡܬܐ ܕܡܪܥܢܐ. ܐܡܪܐ ܡܝܬܝ ܠܘܚܐ ܒܘܬ ܐܣܩܘܝܬ̈ܐ ܕܚܪܬܐ ܕܡܪܥܢܐ. ܗܘܐ ܠܘܟ ܚܕ ܘܪܩܐ ܓܘ ܐܝܕܐ ܗܘ ܕܟܬܝܒܐ ܥܠܗ، ܐܢ ܢܘܩܙܐ ܐܨܠܝܐ، ܩܡܘܕܝ ܐܢܬ ܒܚܫܒܐ ܩܕ ܐܒܗܬܘܟ، ܝܥܢܝ ܗܘ ܦܪܨܘܦܐ ܕܢܒܘܠܐ ܠܐܣܝܐ، ܩܕ ܢܝܚܐ ܢܝܚܐ ܬܠܘܩ ܠܗ، ܝܥܢܝ ܓܘ ܡܘܕܝ ܐܝܟܢܝܘܬܐ ܒܚܝܐ ܝܠܗ ܗܘ ܦܪܨܘܦܐ. ܐܘܦ ܙܐ ܡܝܬܝ ܠܒܪ ܥܝܢܐ. ܐܢܐ ܒܪ ܥܝܢܐ ܗܘ ܦܪܨܘܦܐ ܬܦܝܐ ܝܠܗ ܒܕܐܗܐ ܡܪܥܐ ܕAlzheimer's disease، ܝܥܢܝ ܒܚܫܒܐ ܬܦܝܐ ܝܠܗ ܒܕܐܗܐ ܡܪܥܐ. ܢܒܠ ܐܢ ܡܘܕܝ ܩܪܚ ܗܘܐ ܠܗ ܩܕܡܬܐ؟ ܒܪܟܘܟܐ، ܝܢ ܒܢܝ̈ ܐܝܪܢ ܩܪܝ ܠܗ ܥܝܢܓܐ. ܐܝܢܐ ܬܪܘܢܬܐ ܠܐ ܝܢܐ ܚܒܪ̈ܢܐ ܐܬܘܪ̈ܝܐ. ܒܪ ܥܝܢܐ، ܝܢ ܩܡ ܥܝܢܐ. ܐܝܢܐ ܒܘܫ ܢܒܠܬ ܠܗ ܡܢܘܟ ܐܢ glasses ܕܝܘܟ، ܕܗܘ ܦܪܨܘܦܐ. ܘܠܝܕܥܬ ܫܡܥܬܐ، ܐܢ ܗܘ ܦܪܨܘܦܐ ܐܝܬܠܗ ܐܢ ܡܘ ܒܩܪܚ ܓܗܐ ܐܚܪܬܐ، ܐܢ ܒܕܩܢܐ، microphone، ܐܢ ܙܥܘܪ̈ܐ سماعات ܓܘ ܢܬܐ ܕܒܪܢܫܐ ܩܕ ܫܡܥ ܨܦܝܝ. ܐܢ ܗܘ ܦܪܨܘܦܐ ܡܦܠܘܚܐ ܝܠܗ ܐܢ ܬܘܩܢܐ ܕܫܡܥܬܐ، ܐܘܦ ܐܢܝ ܢܒܠܬ ܠܗ ܡܢܘܟ. ܒܪ ܥܝܢܐ، ܘܐܢ سماعات، ܒܠܫܢܐ ܥܪܒܝܐ ܝܢܐ ܐܢ ܬܘܩܢܐ ܕܫܡܥܬܐ، ܢܒܠ ܠܗ ܡܢܘܟ. ܐܢ ܗܘ ܦܪܨܘܦܐ ܕܝܠܗ ܬܠܘܩܐ ܥܒܕܢܗ، ܢܒܠ ܠܗ ܡܢܘܟ. ܓܪܓ ܦܝܫܝ ܡܘܚܙܝܐ ܩܐ ܐܣܝܐ. ܘܟܠ ܡܢܕܝ ܕܗܝܪ ܠܦܪܨܘܦܐ ܒܓܘܫܬܐ. ܐܢ ܗܘ ܦܪܨܘܦܐ ܒܓܘܫܐ ܝܠܗ ܒܩܘܦܠܐ، ܝܢ ܒܚܕ ܩܝܣܐ ܓܘ ܐܝܕܗ ܝܠܗ ܒܓܘܫܐ، ܓܘ ܐܝܕܗ ܝܠܗ. ܐܢܐ ܬܘܩܢܐ ܕܓܘܫܬܐ. ܐܘܦ ܐܢܝ ܢܒܠܬ ܠܗ ܡܢܘܟ. ܚܕ ܣܕܪܐ ܕܕܪܡܢܐ ܗܘ ܦܪܨܘܦܐ ܟܐ ܫܩܠ ܠܗ. ܐܢ ܗܘ ܦܪܨܘܦܐ ܒܫܩܠܐ ܕܪܡܢܐ ܡܢܘܟ، ܐܢ pills، ܬܗܪ̈ܐ ܦܪ̈ܝܫܐ، ܐܘܦ ܐܢܝ ܟܠܗ ܢܒܠܬ ܠܗ ܡܢܘܟ، ܡܚܙܬ ܠܗ ܩܐ ܐܣܝܐ. ܘܟܠ ܚܕ ܡܢܕܝ ܦܪܨܘܦܝܐ ܒܬ ܗܝܪ ܩܐ ܡܒܝܢܬܐ ܕܥܣܩܘܝܬ̈ܐ ܕܡܪܥܢܐ، ܡܝܬܝ ܡܛܥܢܘܝܬ̈ܐ ܕܙܡܝܢܘܬܐ، ܝܥܢܝ ܐܘܦ ܙܐ insurance card ܕܗܘ ܦܪܨܘܦܐ. ܐܢܐ ܒܪ ܙܘܙ̈ܐ ܝܢܐ ܛܘܝܠܐ، ܠܐ ܩܕ ܡܚܝ ܠܗ ܓܝܒܘܟ. So ܐܢܐ insurance card ܐܝܬܠܗ ܒܒܘܟ، ܝܡܘܟ، ܝܢ ܗܘ ܦܪܨܘܦܐ ܕܒܐ، ܢܒܠܬ ܠܗ ܡܢܘܟ. ܐܢܝ ܢܘܕܬ ܠܗ ܟܠ ܒܬ ܡܒܨܪܝ ܠܗ ܗܝ ܥܕܢܐ ܕܐܢܬ ܦܝܫܬ ܓܘ ܡܟܬܒܐ ܕܐܣܝܐ. ܐܢ ܐܝܬ ܡܛܥܢܘܝܬ̈ܐ ܒܘܬ ܬܫܥܝܬܐ ܕܡܪܥܐ ܕܡܪܥܢܐ، ܦܠܛܐ ܕܚܕ ܨܚܨܝܬܐ ܦܓܪܢܝܬܐ، ܡܛܥܢܘܬܐ ܒܘܬ ܡܛܥܢܘܝܬ̈ܐ ܒܘܬ ܡܪܥܐ ܕܕܒܪ ܘܫܪܟܐ، ܡܝܬܝ ܠܗܘܢ ܥܡܘܟ ܠܡܟܬܒܐ ܕܐܣܝܐ. ܝܥܢܝ ܐܢ ܐܝܬܠܘܟ report ܕܐܣܝܐ ܟܬܝܒܐ ܝܠܗ ܒܘܬ ܒܒܘܟ ܡܘܕܝ ܡܪܥܐ ܡܪܝܐ ܝܠܗ ܒܕܒܪ. ܓܪܓ ܐܣܝܐ ܡܕܥܬ ܩܕ ܦܠܢ ܝܘܡܐ، ܦܠܢ ܝܪܚܐ، ܒܒܝ ܝܢ ܝܡܝ ܡܪܝܐ ܝܗܘܐ ܒܗܕܟܐ ܡܪܥܐ. ܝܥܢܝ report ܡܪܥܢܐ ܝܠܗ. ܐܢ ܐܝܬܠܘܟ ܓܘ ܒܝܬܐ، ܐܢ ܠܝܬܠܘܟ ܓܘ ܒܝܬܐ، ܩܪܝ ܩܐ ܐܣܝܐ ܕܒܒܘܟ ܝܡܘܟ، ܡܪ ܐܢܐ ܒܥܝܢ report ܕܐܢܐ ܡܪܥܐ ܕܒܒܝ، ܕܐܢ ܡܘܝܐ ܟܣܠܘܟܘܢ، ܐܢ ܐܬܝܐ ܝܬܘܢ ܚܙܝܬܘܢ، ܟܠ report ܗܠ ܣܒܒ ܐܢܐ ܒܪܫܢ ܚܕ ܐܣܝܐ ܐܚܪܢܐ ܕܒܥܝܬ ܗܝ report history ܕܡܪܥܐ ܕܐܒܗܬܝ ܬܦܝܐ ܝܢܐ ܒܝܗ ܒܡܬܚܐ ܫܢ̈ܐ ܕܕܒܪ. ܐܡܪܐ ܐܣܝܐ ܒܬ ܨܚܨܐ ܠܡܪܥܢܐ ܘܚܙܐ ܟܡܐ ܡܨܐ ܬܚܪ ܘܦܪܡܐ ܘܗܡܙܡ ܘܥܒܕ ܚܘܫܒܘܢܝܐ ܙܥܘܪܐ. ܡܨܐ ܕܦܝܫܐ ܛܠܒܬܐ ܡܢܗ ܕܡܗܓܐ ܠܚܕ ܚܒܪܐ ܦܘܦܚܝܐ، ܝܥܢܝ ܚܕ ܡܪܥܐ، ܚܕ word، ܝܥܢܝ ܚܕ ܚܒܪܐ ܗܓܝ ܠܗ، ܩܐ ܛܘܦܣܐ ܐܡܪ ܬܚܪܬ ܠܗ ܚܒܪܐ ܕܫܡܐ ܡܢ ܡܘܕܝ ܐܬܘܬ̈ܐ ܝܢܐ، ܗܘ ܡܪܥܐ ܕܐܡܪ ܫܝܢ ܡܝܡ ܐܠܦ. ܕܐܡܪ ܡܨܬ ܐܗܐ ܫܡܐ ܗܓܝܬ ܠܗ ܒܬܪܣܐ، ܕܐܡܪ ܗܐ ܐܠܦ ܡܝܡ ܫܝܡ. ܕܐܡܪ والله ܐܢܬ ܒܣ ܩܡܘ ܐܬܝܐ ܠܐܟܐ؟ ܐܢܬ ܟܠ ܡܢܕܝ ܒܬ ܚ ܐܝܢܐ ܠܐ ܡܨܝ ܠܗ ܗܓܝ ܠܗ ܗܘ ܚܒܪܐ، ܐܘܐ ܝܠܗ ܚܕ ܢܝܫܢܩܐ ܩܕ ܐܘܐ ܦܪܨܘܦܐ ܢܝܫܢܩܐ ܕܣܝܒܘܬܐ، ܝܢ ܢܝܫܢܩܐ ܕܬܠܩܬܐ ܕܥܘܕܢܐ ܡܛܝܐ ܠܗ ܠܕܗܘ ܕܪܓܐ ܩܕܡܝܐ. ܒܬܪ ܕܐ ܛܠܒ ܡܢܗ ܟܬܒ ܚܕ ܡܐܡܪܐ، ܟܠ ܠܫܢܐ ܕܗܘܝܐ. ܟܬܒ ܚܕ ܡܐܡܪܐ، ܚܕ ܬܠܬܐ ܐܪܒܥܐ ܚܒܪ̈ܢܐ ܒܠܫܢܐ ܐܢܓܠܣܢܝܐ، ܒܠܫܢܐ ܦܪܣܝܐ ܝܠܗ، ܥܪܒܝܐ، ܟܠ ܠܫܢܐ ܗܓܝ ܠܗ. ܟܬܒ ܚܕ ܡܐܡܪܐ. ܗܪ ܡܢ ܕܐܗܐ ܟܬܒܬܐ ܘܗܓܝܬܐ ܕܚܒܪܐ ܐܣܐ ܒܕ ܝܕܥ ܗܘ ܐܢܫܐ ܓܘ ܡܘܕܝ ܐܟܢܝܘܬܐ، ܓܘ ܡܘܕܝ ܐܗܘܠ ܝܠܗ. ܝܢ ܡܣܚܢ ܚܕ ܫܟܠܐ. ܩܕ ܚܕ ܫܟܠܐ ܦܫܝܛܐ ܒܝܗܒܠ ܐܝܕܗ، ܡܨ ܓܪܫܬ ܠܗ ܫܟܠܐ. ܘܡܪܥܐ ܐܣܐ ܛܠܒ ܡܢܗ ܓܪܫ ܠܗ ܫܟܠܐ ܕܐܗܐ، ܓܪܫ ܫܟܠܐ ܗܩܝ. ܐܢ ܡܨܝ ܠܗ ܓܪܫ ܠܗ ܫܟܠܐ، ܐܡܪ ܗܘ الفلة ܡܠܐ ܠܗ. ܐܝܢܐ ܠܐ ܡܨܝ ܠܗ ܓܪܫ ܚܕ ܣܗܡ ܡܢ ܕܗܘ ܫܟܠܐ، ܝܕܥ ܩܕ ܬܠܘܩܐ ܝܠܗ ܥܘܕܢܗ. ܐܣܝܐ ܒܬ ܒܩܪ ܒܘܬ ܐܘܪ̈ܚܬܐ ܕܐܟܠܬܐ ܕܡܪܥܢܐ. ܡܪܥܢܐ ܐܝܬܠܗ ܫܗܘܬܐ ܝܠܗ ܠܡܐܟܘܠܬܐ، ܝܢ ܫܛܒܐ ܦܬܝܚܬܐ ܝܠܗ، ܝܢ ܒܡܬܚܐ ܕܐܢܝ ܥܕܢܬ̈ܐ ܐܚܪ̈ܝܐ، ܒܒܐ ܝܠܗ ܝܢ ܝܡܐ ܝܠܗ ܝܢ ܗܘ ܦܪܨܘܦܐ، ܠܝܬܠܗ ܓܥܝܬܐ، ܠܝܬܠܗ ܚܘܒܐ ܕܐܟܠܬܐ ܝܢ ܫܬܝܬܐ. ܐܝ ܥܕܢܐ ܡܕܘܥܐ ܝܠܗ ܩܕ ܗܘ ܬܠܘܩܐ ܝܠܗ ܥܘܕܢܐ ܕܝܗ. ܐܚܪܢܐ ܡܘܕܝ ܒܩܪ ܐܣܝܐ؟ ܒܬܪ ܕܐܗܐ ܐܣܝܐ ܒܬ ܨܚܨܐ ܠܡܪܥܢܐ ܘܚܙܐ ܟܡܐ ܡܨܐ ܬܚܪ ܘܦܪܡܐ ܘܗܡܙܡ ܘܥܒܕ ܚܘܫܒܢܝܐ ܙܥܘܪܐ. ܐܢܐ ܚܘܫܒܢܝܐ ܙܥܘܪܐ ܕܐ ܚܫܒܢܬܐ ܕܚܕ ܡܢܕܝ ܡܢ 1 ܗܠ 12، ܡܢ 1 ܗܠ 5 ܙܐ ܐܣܝܐ ܒܬ ܛܠܒ ܡܢܗ ܗܓܝ ܠܗ. ܘܒܬ ܒܩܪ ܗܠܒܬ ܒܘܬ ܡܪܥܐ ܐܚܪܢܐ ܕܐܝܬܠܗ، ܐܢ ܐܝܬܠܗ ܡܪܥܐ ܕܠܒܐ، ܝܢ ܢܫܡܬܐ، ܝܢ ܫܩܠܬܐ ܕܪܝܚܐ، ܝܢ ܫܡܥܬܐ، ܝܢ ܐܝܬܠܗ ܥܣܩܘܝܬ̈ܐ ܐܚܪ̈ܢܐ ܓܘ، ܝܢ ܒܘܬ ܟܠ ܡܢܕܝ ܒܩܪ. ܟܠ ܐܢܝ ܝܢܐ ܢܝܫܢܩ̈ܐ ܕܗܘ ܐܣܝܐ ܐܢ ܝܕܥ ܠܗܘܢ، ܥܕܢܐ ܒܘܫ ܐܣܝܐ ܦܐܫ ܗܘܝܪܐ ܩܕ ܝܕܥ ܣܒܒ̈ܐ ܕܐܗܐ ܡܪܥܢܐ ܡܘܕܝ ܝܢܐ. ܝܥܢܝ ܡܘܕܝ ܝܠܗ ܥܒܕܐ ܟܪܐ ܥܠܗ ܩܕ ܬܠܘܩܐ ܝܠܗ ܥܘܕܢܐ ܕܝܗ. ܚܕܟܡܐ ܓܗ̈ܐ ܐܡܪܐ ܐܣܝܐ ܕܓܝܕܐ، ܝܥܢܝ ܢܪܘܐ، ܒܬ ܨܚܨܐ ܠܡܪܥܢܐ. ܐܢ ܠܐ ܐܣܝܐ ܥܝܕܝܐ ܒܬ ܛܥܐ ܐܢ ܐܝܬ ܥܣܩܘܝܬ̈ܐ ܒܗܘܢܐ ܝܢ ܒܫܟܠܠܐ ܕܓܝܕܐ، ܐܣܝܐ ܒܬ ܨܚܨܐ ܠܡܠܚܡܘܬܐ، ܓܘܫܬܐ ܕܥܝܢ̈ܐ، ܗܡܙܡܬܐ ܘܓܫܬܐ ܝܢ ܪܥܫܬܐ. ܘܐܣܝܐ ܒܬ ܨܚܨܐ ܠܡܒܝܢܢܘܬܐ ܝܢ ܒܛܦܛܦܬܐ ܥܠ ܒܪܟܐ. ܚܙܝܬ ܐܣܝܐ ܝܐܡܪ ܒܪܟܐ ܡܝܟܐ ܥܠܗ، ܚܙܐ ܚܘܒ ܢܕܝܐ ܝܢ ܠܐ ܢܕܝܐ، ܚܙܐ ܐܢܐ ܓܝܕܐ ܝܢ ܢܪܘܐ ܕܐܟܝ ܝܢܐ ܦܠܚܐ ܓܘ ܐܢܫܐ. ܒܬ ܚܙܐ ܠܫܡܥܬܐ ܕܗܘ ܒܪܢܫܐ ܕܐܟܝ ܝܠܗ. ܬܦܬܘܦܐ ܝܠܗ ܥܝܢܗ، ܐܢܐ ܬܠܦܦܐ ܕܥܝܢܗ ܪܒܐ ܓܗ̈ܐ. ܐܢܐ ܟܠܗ ܝܢܐ ܢܝܫܢܩ̈ܐ ܕܡܕܥܝ ܓܘ ܡܘܕܝ ܟܢܝܘܬܐ ܐܗܐ ܦܪܨܘܦܐ ܝܠܗ. ܘܨܚܨܐ ܐܣܝܐ ܟܡܐ ܕܡܨܐ ܡܪܥܢܐ ܪܓܫ ܒܕܩܪܬܐ ܥܠ ܐܝܕܗ ܘܐܩܠܗ. ܐܣܝܐ ܡܬܝ ܠܗ ܐܝܕܗ ܥܠ ܪܘܫܐ ܕܗܘ ܒܪܢܫܐ ܒܚܠܨ ܠܗ ܝܢ ܒܪܦܝ ܠܗ، ܒܛܠܒ ܡܢ ܕܗܘ ܒܪܢܫܐ ܒܚܙܐ ܒܪܓܫܐ ܝܠܗ ܒܕܐܗܐ ܚܠܨܬܐ ܕܐܝܕܗ، ܟܡܐ ܚܠܨܬܐ ܓܘܪܬܐ ܝܠܗ ܝܢ ܪܦܝܬܐ ܝܠܗ، ܠܐܩܠܗ. ܐܢܐ ܐܡܐ ܕܟܘܪܢ ܟܠܗ ܝܢܐ ܢܝܫܢܩ̈ܐ ܩܐ ܕܗܘ ܐܣܝܐ ܡܕܘܥܐ ܝܢܐ ܩܕ ܐܘܐ ܐܢܫܐ ܓܘ ܡܘܕܝ ܐܗܘܠ ܝܠܗ. ܐܘܦ ܙܐ ܡܫܡܥ ܠܕܗܘ ܒܪܢܫܐ ܡܢ ܕܝܠܗ ܗܡܙܘܡܐ ܚܙܐ ܚܘ ܠܐ ܝܠܗ ܬܪܩܘܠܐ ܓܘ ܗܡܙܡܬܗ. ܒܬܪ ܕܐܗܐ ܚܘܬ ܟܘܢܝܐ ܕܢܦܠܬܐ ܒܬܪ ܨܚܨܝܬ̈ܐ، ܐܗܐ report ܕܫܘܠܛܢܐ ܕܐܡܪܝܟܐ ܐܡܪ ܠܗ، ܡܨܝܐ ܕܐܣܝܐ ܛܠܒ ܨܚܨܝܬ̈ܐ ܕܕܡܐ، ܩܕ ܕܡܐ ܨܚܨܝ ܠܗ ܕܗܘ ܦܪܨܘܦܐ، ܘܡܨܝܐ ܨܚܨܝܬ̈ܐ ܡܚܙܝ ܕܥܣܩܘܝܬ̈ܐ ممكن ܦܝܫܝ ܒܘܣܡܐ. ܐܝ ܦܪܨܘܦܐ ܩܕܡܝܬܐ ܓܘ ܟܠ ܡܪܥܐ، ܐܝܟܐ ܕܐܙܠܬ، ܩܕܡܝܬܐ ܟܠ ܒܥܝ ܨܚܨܝ ܠܗ ܕܡܐ ܕܝܘܟ. ܕܐܙܠܬ ܠܕܐܢܝ ܕܘܟܢ̈ܐ ܕܫܩܠܝ ܕܡܐ ܡܢܘܟ، ܚܕ ܬܪܝ ܬܠܬܐ ܝܘܡܢ̈ܐ ܦܠܛܐ ܕܗܝ ܨܚܨܝܬܐ ܕܕܡܐ، ܒܬ cholesterol ܝܠܗ، ܒܬ diabetes ܝܠܗ، ܒܬ ܟܠܗ ܡܫܕܪܝ ܠܗ ܩܐ ܐܣܝܐ ܕܝܘܟ، ܐܣܝܐ ܕܝܘܟ ܐܝܡܢ ܣܚܣܐ ܠܕܡܐ ܕܝܘܟ ܓܘ ܡܘܕܝ ܐܗܘܠ ܝܠܗ، ܡܘܕܝ ܐܝܬܢ ܒܓܪܝܐ ܓܘ ܕܡܐ ܕܝܘܟ. ܕܡܐ ܝܠܗ transportation system ܓܘ ܦܓܪܐ ܕܒܪܢܫܐ. ܐܢ ܐܗܐ transportation system ܟܠܝܐ، ܚܝܫܬ ܒܝܗ. ܐܢ ܓܘ ܕܐܗܐ transportation system ܐܝܬܢ ܫܚܬܐ، ܐܝܬܢ ܡܢܕܝܢ̈ܐ ܬܡܐ، ܠܐ ܝܢܐ ܦܝܫܐ ܣܦܝܪܐ ܗܘܝ ܬܡܐ، ܐܢܐ ܒܟܪܝ ܥܒܕܝ ܠܒܪܢܫܐ. ܒܙܐ ܕܡܐ ܓܘ ܟܠܗ organ ܕܒܪܢܫܐ ܝܙܠ. ܕܡܐ ܬܡܙ. ܕܐ ܟܠܝܬ̈ܐ ܕܒܪܢܫܐ ܝܢܐ ܗܘ ܟܢܘܢܐ ܩܢܛܪܘܢܝܐ ܩܐ ܬܡܙܬܐ ܕܕܡܐ. ܣܒܒ ܕܡܐ ܟܐ ܡܛܐ ܠܟܠܝܬ̈ܐ ܕܒܪܢܫܐ ܡܢ ܚܕ ܓܒܐ ܝܥܒܪ، ܡܢ ܕܗܘ ܓܒܐ ܐܚܪܢܐ ܓܘ ܟܠܝܬ̈ܐ ܬܡܙܝ ܠܗ ܕܡܐ، ܡܢ ܕܗܘ ܓܒܐ ܐܚܪܢܐ ܟܐ ܦܠܛ ܕܡܐ، ܕܡܐ ܬܘܡܙܐ، ܗܘܝܐ ܒܣܝܡܐ ܘܨܦܝܐ ܡܐܟ ܒܘܩܬܐ. ܗܝ ܥܕܢܐ ܟܐ ܓܪܐ ܓܘ ܣܗܡܐ ܦܪܝܫܐ ܕܒܪܢܫܐ. So ܣܚܣܝܬܐ ܕܕܡܐ ܝܠܗ a must ܩܐ ܡܫܟܚܬܐ ܕܐܗܐ ܐܢܫܐ ܒܕ ܡܘܕܝ ܡܪܥܐ ܡܪܝܥܐ ܝܠܗ. ܣܒܒ ܡܘܕܝ ܕܡܐ ܝܙܠ ܓܘ ܟܠ ܓܒܢ̈ܐ ܕܦܓܪܐ ܕܒܪܢܫܐ. ܘܒܡܨܥܝܘܬܐ ܕܕܡܐ ܕܐ ܐܢܐ ܗܒ̈ܐ ܕܝܬܘܢ ܒܫܩܠܐ، ܐܢܐ vaccine ܕܝܬܘܢ ܒܫܩܠܐ، ܫܬܬ ܠܗܘܢ ܒܐܘܪܚܐ ܕܦܘܡܐ، ܝܥܢܝ ܡܚܝ ܠܗܘܢ ܓܘ ܕܪܥܢܐ ܕܝܘܟ، ܕܘܟܢ̈ܐ ܐܚܪ̈ܢܐ ܡܚܝ ܠܗܘܢ ܐܢܐ ܚܡܛ̈ܐ، ܒܚܙܬ ܗܘ ܕܪܡܢܐ ܝܙܠ ܠܕܗܝ target، ܠܕܗܝ ܫܘܦܐ ܕܗܘ ܡܪܥܐ ܕܝܠܗ ܬܡܐ، ܓܪܓ ܒܣܡ ܠܗ ܐܝܐ ܕܘܟܬܐ. So ܣܚܣܝܬܐ ܕܕܡܐ ܝܠܗ ܚܕ ܡܢܕܝ ܥܝܕܐ، ܠܐ ܐܢܟܪܝܬܘܢ ܡܢܗ. ܐܝܐ ܝܠܗ ܗܝ ܦܨܘܠܬܐ ܩܕܡܝܬܐ ܩܐ ܡܫܟܚܝ ܡܪ̈ܥܢܐ ܒܡܘܕܝ ܡܪܥܐ ܬܦܝ ܠܗ. ܐܣܝܐ ܡܨܐ ܐܘܦ ܙܐ ܓܘ ܕܐܗܐ ܣܚܣܝܬܐ، ܣܚܣܐ ܚܕ ܓܫܩܬܐ ܗܘܝ ܠܗ ܠܥܒܕܘܝܬ̈ܐ ܕܠܦܐ ܕܡܘܚܐ ܝܢ ܠܨܠܡܐ ܕܡܘܚܐ. ܚܙܐ ܠܘܟ ܚܕ ܓܗܐ ܗܘ ܦܪܨܘܦܐ ܡܘܪܝ ܠܗ ܓܘ ܚܕ، ܡܬܝ ܠܗ ܒܪܫ ܚܕ ܡܟܬܐ ܝܠܗ ܬܡܐ، ܟܐ ܓܪܫܝ ܠܗ ܫܟܠ ܕܡܘܚܐ ܕܒܪܢܫܐ. ܝܥܢܝ section ܕܝܗ، ܟܠ section ܙܥܘܪܐ ܟܐ ܣܚܣܝ ܠܗ ܚܙܝ ܓܘ ܡܘܚܐ ܕܒܪܢܫܐ ܡܘܕܝ ܝܠܗ ܒܪܝܐ. ܟܐ ܩܡ ܕܟܠ ܓܫܩܝ ܐܢܐ ܠܦܐ ܕܒܪܩܐ، ܐܢܐ ܠܦܐ ܕܐܘܙܐ ܕܟܐ ܡܚܝ ܓܘ brain. ܐܢܐ ܫܠܚܐ، ܐܢܐ neurons ܟܐ ܩܪܝ ܠܗ، ܐܢܐ ܫܠܚܐ ܕܝܢܐ ܓܘ ܡܘܚܐ ܕܒܪܢܫܐ ܟܐ ܩܪܝ ܠܗ neurons. ܐܢܐ ܡܘܕܝ ܠܦܐ، ܗܝ ܡܚܝܬܐ ܕܠܦܐ ܕܝܗ ܚܘܠܬ ܠܗ ܥܘܩܢܐ ܓܘ ܐܘܪܚܐ. ܗܘ ܠܦܐ ܕܚܕ neuron ܡܛܝܐ ܝܠܗ ܠܕܗܘ neuron ܐܚܪܢܐ، ܝܥܢܝ ܐܝܬܢ ܡܟܠܝܬ̈ܐ ܓܘ ܐܘܪܚܐ. ܐܢܐ ܟܠ ܓܫܩܝ ܠܗ ܕܐܗܐ ܫܩܠܬܐ ܫܟܠܐ ܕbrain ܒܪܢܫܐ. ܚܕܟܡܐ ܓܗ̈ܐ ܚܕ ܐܣܝܐ ܕܡܪܥܐ ܢܦܫܢܝܐ ܒܬ ܬܩܦ ܦܪܨܘܦܐ ܕܚܙܐ ܐܢ ܡܪܥܢܐ ܐܝܬܠܗ ܟܝܒܘܬܐ، ܝܥܢܝ ܐܝܬܠܗ ܣܢܓܘ. ܣܢܓܘ ܐܝܬܠܗ ܓܘ ܦܓܪܗ. ܠܐ ܝܠܗ ܒܝܕܥܝܐ ܣܢܓܘ ܡܐܝܟܐ ܝܠܗ ܒܐܬܝܐ، ܐܝܢܐ ܐܘܦ ܣܢܓܘ ܝܢ ܟܝܒܐ ܐܚܢܢ ܟܐ ܩܪܚ ܠܗ، ܐܣܝܐ ܓܫܩ ܠܗ. ܒܚܙܝܬܘܢ ܒܡܘܕܝ ܐܘܪ̈ܚܬܐ ܚܕ ܐܣܝܐ ܡܨܐ isolate ܥܒܕ ܠܗ ܗܘ ܡܪܥܐ ܕܝܠܢܝܐ، ܡܪܥܐ Alzheimer disease. ܐܢܝ ܟܠܗ develop ܒܝܕ ܝܢܐ ܒܡܬܚܐ ܕܐܢܝ 70، 80 ܫܢ̈ܐ. ܐܘܪ̈ܚܬܐ ܕܡܫܟܚܬܐ ܕܐܢܝ ܫܘܕܥ̈ܐ، symptoms، ܝܢ ܐܢܝ ܡܘܕܓ̈ܐ، ܝܢ ܒܡܘܕܝ ܐܘܪܚܐ ܫܪܝ ܒܣܘܡܗ، ܠܐ ܒܣܘܡܗ ܟܠܟܠܢܐܝܬ، ܣܒܒ ܐܗܐ ܡܪܥܐ ܕAlzheimer ܠܐ ܒܣܡ ܟܠܟܠܢܐܝܬ. ܐܝܢܐ ܡܨܝ ܩܠܩܠܝ ܠܗ ܡܢ ܕܗܘ ܟܪ ܕܝܗ. ܩܕ ܒܣ ܗܪ ܓܘ ܕܗܘ ܪܚܬܐ ܩܕܡܝܐ ܡܟܠܝ ܠܗ ܐܗܐ progress ܕܐܗܐ ܡܪܥܐ، ܩܕ ܗܝ ܬܠܩܬܐ ܕܥܘܕܢܐ ܠܐ ܚܠܢܐ ܥܠܗ ܗܘܝܐ ܚܕ ܓܗܐ ܐܗܐ ܒܪܢܫܐ ܟܠܢܐܝܬ ܡܘܢܫܝܐ ܠܗ ܠܓܢܗ، ܡܘܢܫܝܐ ܠܗ ܟܠ ܡܢܕܝ. ܡܨܝ ܐܗܐ ܡܙܠܬܐ ܡܟܠܝ ܠܗ. ܒܫܪܝܬܐ ܕܐܘܪܚܐ ܝܠܗ، ܒܦܝܪܬܐ ܕܐܘܪܚܐ ܝܠܗ، ܐܝܢܐ ܐܢܝ ܡܘܕܓ̈ܐ، ܐܢܝ ܐܘܪ̈ܚܬܐ ܩܐ ܒܣܡܬܗ ܐܝܬܠܗܘܢ ܓܘ ܐܝܕܐ ܐܕܝܐ. ܐܙܠܚ ܠܕܗܘ report ܐܚܪܢܐ، ܐܗܐ report ܝܠܗ ܐܣܘܩܝܬ̈ܐ ܕܚܪܬܐ ܡܘܕܝ ܡܨܚ ܥܒܕܚ ܒܘܬ ܕܝܗ. ܝܢ memory problems, what can be done. ܟܬܝܒܐ ܝܢܐ dash Assyrian، ܝܢ ܒܠܫܢܐ ܐܬܘܪܝܐ. ܫܢ ܐܝܬܠܢ ܒܣ ܥܕܢܐ ܩܐ ܕܪܝ ܒܘܩܪܢ ܩܐ ܕܝܘܟܘܢ ܩܐ ܪܒܘܬܐ. ܘܢ ܩܕܡܝܬܐ، ܡܘܕܝ ܝܠܗ ܣܝܒܘܬܐ ܥܝܕܝܬܐ؟ ܣܝܒܘܬܐ ܟܐ ܗܘܝ ܠܗ ܡܥܒܕܢܘܬܐ ܥܠ ܡܨܝܬܐ ܕܡܘܚܐ ܠܝܠܦܐ ܘܠܕܟܪܐ. ܡܘܕܝ ܝܠܗ ܣܝܒܘܬܐ ܥܝܕܝܬܐ؟ ܟܝܢܝܬܐ ܝܠܗ، ܟܡܐ ܕܐܢܫܐ ܥܒܪܐ ܝܠܗ ܒܓܘ ܫܢ̈ܐ ܕܣܝܒܘܬܐ، ܐܗܐ ܣܝܒܘܬܐ ܝܥܒܕܐ ܟܪ ܥܠ ܡܨܝܬܐ ܕܡܘܚܐ ܘܥܠ ܡܨܝܬܐ ܕܟܪܐ ܕܗܘ ܦܪܨܘܦܐ. We can do nothing about it. ܠܐ ܡܨܬ ܡܟܠܬ ܠܗ. ܐܝܬܢ ܚܕ ܦܪܨܘܦܐ ܠܐ ܕܝܗ ܓܘ ܬܫܥܝܬܐ ܕܒܪܢܫܘܬܐ ܡܨܝܐ ܝܠܗ ܡܟܠܝ ܠܗ ܣܝܒܘܬܐ ܕܠܐ ܣܝܒ؟ ܟܠ ܕܐܟܝ ܕܗܘܝܐ ܒܐܡܪܐ ܝܢܐ، ܒܣܝܒܘܬܐ ܥܝܕܝܬܐ، ܐܢܐ ܥܣܩܘܝܬ̈ܐ ܕܬܚܪܘܢܐ ܠܐ ܟܠܝ ܓܘ ܐܘܪܚܐ ܕܫܘܠܢ̈ܐ ܥܝܕܝ̈ܐ ܕܝܘܡܐ. ܝܥܢܝ ܣܝܒܘܬܐ ܟܝܢܝܬܐ ܠܐ ܗܘܝܐ ܥܠܬܐ ܕܬܠܩܬܐ ܕܥܘܗܕܢܐ ܕܒܪܢܫܐ ܕܟܪܐ. ܣܝܒܘܬܐ ܐܢ ܠܝܬ ܠܘܟ ܡܪܥܐ ܐܚܪܢܐ ܬܦܝ ܒܝܗ، ܐܢܬ ܬܦܝܬ ܒܝܗ. ܐܢ ܐܚܟܝ ܐܡܪܘܟ ܣܝܒܘܬܐ ܝܠܗ، ܣܝܒܘܬܐ ܠܐ ܗܘܝܐ ܥܠܬܐ ܕAlzheimer disease ܝܢ dementia. ܠܐ. ܐܢ ܓܘ ܟܠܗ ܦܓܪܘܟ، ܓܘ ܟܠܗ ܫܢ̈ܐ ܕܚܝܘܟ، ܐܚܟܝ ܥܒܪܬ ܒܫܢ̈ܐ ܕܣܝܒܘܬܐ، ܒܪܓܫ ܒܓܢܘܟ ܩܕ ܐܢܬ ܡܢ ܝܘܡܐ ܠܚܘܪܗ ܥܒܪܬ ܓܘ ܕܪܬܐ ܕܣܝܒܘܬܐ. ܣܝܒܘܬܐ ܠܐ ܝܗܒܐ ܡܪܥܐ ܕAlzheimer disease. ܓܪܓ ܗܘܝ ܠܘܟ ܡܪܥܐ ܐܚܪܢܐ. Disorientation، disorganization ܝܠܗ، ܬܠܩܬܐ ܕܢܫܡܬܐ، ܡܢܕܝܢ̈ܐ ܐܚܪ̈ܢܐ ܕܩܪܐ ܠܝ ܩܐ ܕܝܘܟܘܢ، ܐܢܝ ܒܬ ܗܘܝ ܥܠܬܐ ܕܡܛܬ ܓܘ ܕܪܬܐ ܕܬܠܩܬܐ ܕܥܘܗܕܢܐ. ܐܝܢܐ ܣܝܒܘܬܐ ܥܝܕܝܬܐ، ܠܐ. So ܒܘܩܪܐ ܬܪܝ، ܡܘܕܝ ܠܐ ܝܠܗ ܣܝܒܘܬܐ ܥܝܕܝܬܐ؟ ܩܕܡܬܐ ܐܡܪܢ ܩܐ ܕܝܘܟܘܢ ܡܘܕܝ ܝܠܗ ܣܝܒܘܬܐ ܥܝܕܝܬܐ. ܝܢ ܩܪܐ regular ܣܝܒܘܬܐ. ܗܕܝܐ ܡܘܕܝ ܠܐ ܝܠܗ ܣܝܒܘܬܐ ܥܝܕܝܬܐ؟ ܠܐ ܝܠܗ ܚܕ ܡܢܕܝ ܥܝܕܝܐ ܐܝܡܢ ܕܥܣܩܘܝܬ̈ܐ ܕܚܪܬܐ، ܒܚܒܫܐ، ܩܛܥܝܬ̈ܐ، ܕܘܒܪ̈ܐ ܘܠܫܢܐ ܟܠܝ ܓܘ ܐܘܪܚܐ ܕܫܘܠܢ̈ܐ ܥܝܕܝ̈ܐ ܕܝܘܡܐ ܕܚܕ ܦܪܨܘܦܐ. ܘܬܡܡܝ ܪܒܐ ܒܘܫ ܒܨܘܪܐ ܡܢ ܫܘܝܐ ܕܟܐ ܬܡܡܝ ܗܘܘ ܠܗ. ܗܕܟܐ ܦܪܨܘܦܐ ܡܨܐ ܕܗܘܐ ܠܗ ܡܪܥܐ ܕܒܨܝܪܘܬܐ ܕܗܘܢܐ. ܐܘ ܡܬܚܪܝ ܩܐ ܕܝܘܟܘܢ. ܐܢ ܒܚܙܝܬܘܢ ܐܝܬܢ ܚܕܟܡܐ ܡܢܕܝܢ̈ܐ ܓܘ ܚܝܘܬܘܟ، ܘܗܕܝܢܐ ܟܪ ܥܠܘܟ ܡܪܥܐ ܐܚܪܢܐ، ܐܢܝ ܗܘܝ ܥܠܬܐ ܡܒܨܪܬܐ ܒܨܝܪܘܬܐ ܕܗܘܢܐ ܓܘ ܡܘܚܐ ܕܒܪܢܫܐ. ܐܝܓܗ ܟܠܢ ܝܕܥܚ ܠܗ. ܝܥܢܝ ܩܢܛܐ ܕܡܣܪܐ ܝܠܗ ܩܐ ܣܝܒܘܬܐ ܒܓܢܗ ܠܐ ܡܘܪܐ ܠܘܟ ܓܘ ܕܐܢܐ ܐܗܘܠܬ̈ܐ ܥܣܩܬ. Alzheimer ܝܠܗ، Parkinson's، vascular dementia ܝܠܗ، ܐܢܐ ܦܐܘ ܦܪܝܫܐ dementia، ܬܠܩܬܐ ܕܥܘܗܕܢܐ. ܡܪܥܐ ܐܚܪܢܐ ܓܪܓ ܗܘܝ ܠܘܟ. ܐܢ ܬܦܝ ܠܘܟ ܒܡܪܥܐ ܐܚܪܢܐ، ܐܢܝ yes، ܥܒܕܝ ܟܪ. ܬܠܬܐ ܐܡܪܐ ܡܘܕܝ ܝܠܗ ܡܪܥܐ ܕܒܨܝܪܘܬܐ ܕܗܘܢܐ. ܡܪܥܐ ܕܒܨܝܪܘܬܐ ܕܗܘܢܐ ܝܠܗ ܚܕ ܣܟܐ ܕܟܐ ܦܐܫ ܡܘܦܠܚܐ ܩܐ ܚܕ ܟܘܢܫܐ ܕܫܘܕܥܐ، ܐܝܡܢ ܕܚܕ ܦܪܨܘܦܐ ܐܝܬܠܗ ܡܪܥܐ ܕܒܨܝܪܘܬܐ ܕܗܘܢܐ، ܐܝܬܠܗ ܚܕܐ ܢܛܘܪܘܬܐ ܘܬܚܡܢܬܐ ܘܡܨܝܬܐ ܫܘܬܦܝܬܐ ܕܟܐ ܟܠܝ ܓܘ ܐܘܪܚܐ ܕܫܘܠܢ̈ܐ ܥܝܕܝ̈ܐ ܕܝܘܡܐ. ܐܝܬ ܪܒܐ ܣܒܒ̈ܐ ܩܐ ܡܪܥܐ ܕܒܨܝܪܘܬܐ ܕܗܘܢܐ. ܡܘܕܝ ܝܠܗ ܡܪܥܐ ܕܒܨܝܪܘܬܐ ܕܗܘܢܐ؟ ܡܪܥܐ ܕܒܨܝܪܘܬܐ ܕܗܘܢܐ ܦܠܛܐ ܝܠܗ ܬܠܩܬܐ ܕܥܘܗܕܢܐ ܕܡܘܚܐ، ܬܠܩܬܐ ܕܥܘܗܕܢܐ ܕܗܘ ܦܪܨܘܦܐ، ܝܥܢܝ dementia. So، ܡܘܕܝ ܝܢܐ ܐܢܝ ܢܝܫܢܩ̈ܐ ܕܐܢܬ ܓܪܓ ܗܡܫܐ ܗܘܝܬ ܒܢܛܪܐ ܓܢܘܟ ܡܢܝܗܝ، ܕܐܢܝ ܒܕ ܝܗܒܝ ܠܘܟ ܚܕ signal، ܚܕ ܢܝܣܢܘ. ܚܒܪܐ ܕܢܝܣܢܘ، ܐܘ ܐܢܬ ܡܦܠܚܝ ܠܗ ܩܐ ܝܗܒܠܬܐ signal. ܣܒܒ ܐܩܡܐ ܕܒܢܝܣܢ ܐܝܡܢ ܫܪܝ ܗܘܐ، ܐܩܡܐ ܒܓܢܗ season ܝܗܒܠ ܢܝܫܢܩ̈ܐ ܩܐ ܒܪܢܫܐ، ܩܕ hey, here I come. ܐܩܡܐ ܕܒܢܝܣܢ ܫܪܘܝܐ ܝܠܗ. So signal، ܐܗܐ ܚܒܪܐ ܕܢܝܣܢܘ ܡܥܢܝܐ ܝܠܗ signal, giving signal. ܐܢ red, yellow, green light ܚܙܝܬܘܢ ܓܘ ܫܒܝܠܐ، ܒܠܝܠܐ ܒܫܡܥܐ، ܐܢ ܝܗܒܠ ܠܢ signal، ܟܠܬ ܫܘܦܘܟ ܝܢ ܓܘܓܬ ܠܩܕܡܐ. So ܩܐ ܬܠܩܬܐ ܕܥܘܗܕܢܐ ܕܐ، ܒܬ ܚܙܝܬ ܝܗܒܠ signal ܩܐ ܒܪܢܫܐ. ܝܗܒܠ ܢܝܣܢܘ ܩܐ ܒܪܢܫܐ. Hey, be careful، ܐܢܬ ܡܛܝܬ ܠܚܕ ܕܪܓܐ، ܠܚܕ ܟܢܝܘܬܐ، ܩܕ ܐܝܐ ܒܬ ܥܒܕܐ ܟܪ ܥܠܘܟ. ܡܛܥܢܝܬ̈ܐ ܪܒܐ ܝܢܐ. ܐܙܠܚ ܠܕܐܢܝ ܢܝܫܢܩ̈ܐ ܕܛܘܪܐ ܩܕܡܝܐ ܕܡܪܥܐ ܕܒܨܝܪܘܬܐ ܕܗܘܢܐ. ܐܢܝ ܢܝܫܢܩ̈ܐ ܩܕܡܝܐ ܕܚܙܝܬ ܠܗܘܢ ܐܝܡܢ ܬܠܘܩܐ ܕܥܘܗܕܢܐ ܕܝܘܟ ܐܢܝ ܝܢܐ. ܐܝܡܢ ܒܩܪܬ ܚܕ ܒܘܩܪܐ ܪܒܐ ܓܗ̈ܐ. ܚܙܐ ܠܘܟ ܚܕ ܦܪܨܘܦܐ ܒܩܘܪܐ ܝܠܗ ܗܘ ܒܘܩܪܐ ܪܒܐ، ܗܪ ܒܝܕ ܥܒܕܐ ܝܠܗ ܒܬܢܝܐ ܠܗ ܓܢܗ. ܒܘܩܪܐ ܝܠܗ ܗܘ ܒܘܩܪܐ ܪܒܐ ܓܗ̈ܐ. ܚܕ ܡܢܕܝ ܡܢܕܪܫ ܘܡܢܕܪܫ ܒܩܘܪܐ ܥܠܗ، ܐܝܐ ܝܗܒܠܗ ܚܕ ܢܝܫܢܩܐ ܩܕ ܐܘܐ ܦܪܨܘܦܐ ܕܘܠܗ ܥܒܪܐ ܓܘ ܚܕ ܐܗܘܠ ܠܐ ܥܝܕܝܬܐ. ܐܝ ܕܬܪܝ، ܡܢܫܝܬܐ ܕܩܘܡܝܬ̈ܐ ܚܕܬ̈ܐ ܘܐܢܢܩܝ̈ܐ، ܐܝܟ ܓܘܪܐ ܕܓܘ ܒܝܬܘܬܐ. ܚܙܐ ܠܘܟ ܚܕ ܒܪܢܫܘܬܐ، ܚܕ ܒܪܢܫܐ ܠܐ ܝܠܗ ܒܬܟܪܐ ܓܘܪܐ ܕܒܪܘܢܗ، ܒܪܬܗ، ܐܝܡܢ ܝܠܗ ܗܘܝܐ، ܝܢ ܡܘܕܝ ܝܪܚܐ ܝܠܗ، ܠܐ ܩܡ 30، 40 ܫܢ̈ܐ، ܠܐ، ܐܢ ܓܘܪܐ ܗܘܝܐ ܝܠܗ ܩܐ ܝܪܚܐ ܕܕܥܒܪ، ܩܡ ܚܕ ܕܪܫܢ. ܐܢ ܚܙܬ ܗܘ ܒܪܢܫܐ ܠܐ ܝܠܗ ܒܬܟܪܐ ܓܘܪܐ ܕܓܢܗ، ܐܝܡܢ ܝܠܗ ܗܘܝܐ، ܝܕܥܬ ܐܘܐ ܒܪܢܫܐ ܥܒܪܐ ܝܠܗ ܓܘ ܕܐܢܝ ܪܗܛܐ ܩܕܡܝܐ ܕdementia، ܝܢ Alzheimer disease. ܝܢ ܐܢܝ ܦܘܐ ܐܚܪܢܐ ܕdementia. ܬܠܬܐ، ܬܠܩܬܐ ܕܘܟܢ̈ܐ ܝܕܝܥ̈ܐ. ܟܡܐ ܡܢ ܐܒܗ̈ܬܢ ܫܡܝܥܘܬܘܢ ܦܠܛܝ ܡܢ ܒܝܬܐ ܩܕ ܫܩܠܝ ܚܕ walk، ܐܝܢܐ ܬܠܩܝ ܓܘ ܫܒܒܘܬܐ. ܐܝܓܗ ܗܕܡ̈ܐ ܕܟܠܦܬ ܢܦܠܝ ܓܘ ܐܠܘܠܢܐ ܒܚܕܪܐ ܒܕܐ ܒܒܝܗܝ ܝܡܝܗܝ ܠܐ ܐܝܟܐ ܡܫܟܚܝ ܠܗ، ܡܫܟܚܝ ܠܗ ܐܝܢܐ ܬܘܬܐ ܠܚܕ ܡܨܛܒܐ ܚܕ ܕܘܟܬܐ، ܐܝܢܐ ܒܓܢܝܗܝ ܠܐ ܝܕܥܝ ܕܐܟܝ ܕܥܪܝ ܠܒܝܬܐ. ܝܥܢܝ ܐܘܪܚܐ ܬܠܩܘܢ ܝܡܪܚ ܠܗ. ܐܢܐ ܝܢܐ ܢܝܫܢܩܐ ܕAlzheimer disease. ܕܐܪܒܥܐ، ܡܢܫܝܬܐ ܕܦܪܥܬܐ ܕܦܘܪܥܢܐ ܕܝܪܚܐ. ܐܝܓܪ ܕܒܝܬܐ، ܐܓܪܐ ܕܒܝܬܐ، ܟܐ ܡܢܫܝ ܕܝܗܒܝ ܠܗ ܩܐ ܕܗܘ ܡܪܐ ܕܒܝܬܐ. ܟܐ ܡܢܫܝ. ܟܡܐ ܡܢ ܕܐܗܐ ܫܘܪܐ ܠܐ ܝܘܬ ܐܟܠܘܢ. ܘܐܟܠܐ ܠܚܬܐ ܒܝ ܦܪܛ. ܐܝ ܡܢ ܡܪܐ. ܗܘ ܟܠ ܝܪܚܐ ܡܢܫܝ ܠܗ، ܝܗܒܠ ܠܗ ܐܓܪܐ ܕܒܝܬܗ. ܡܢܫܝܬܐ ܕܦܪܥܬܐ، ܐܢܐ study ܝܢܐ ܫܘܠܛܢܐ ܕܐܡܪܝܟܐ، ܗܐ ܒܩܪܝܢ ܩܐ ܕܝܘܟܘܢ، ܕܝܢܐ ܬܪܓܡ ܠܫܢܐ ܐܬܘܪܝܐ. ܢܦܝܠܐ ܓܘ ܐܝܕܐ. ܡܢܫܝܬܐ ܕܦܪܥܬܐ ܕܦܘܪܥܢܐ ܕܝܪܚܐ، ܝܢ ܬܢܝܬܐ ܕܦܪܥܬܐ ܕܚܕ ܦܪܨܘܦܐ ܙܘܕܐ ܡܢ ܚܕ ܓܗܐ. ܚܕܟܡܐ ܐܢܫ̈ܐ ܬܪܝ ܓܗ̈ܐ ܝܗܒܝ ܠܗ ܐܝܓܪ ܕܒܝܬܐ. ܣܒܒ ܡܘܢܫܝܐ ܝܢܐ ܩܕ ܫܒܘܥܐ ܕܥܒܪ ܝܗܒܢܐ ܐܓܪܐ ܕܒܝܬܐ. ܚܕ ܐܓܪܐ ܐܚܪܢܐ. ܐܝܓܗ ܗܘ ܡܪܐ ܕܒܝܬܐ ܚܕ ܡܢܕܝ ܣܘܕܢܐ ܩܐ ܕܝܗ. ܠܐ ܐܡܪ ܩܐ ܕܝܗ ܩܕ ܝܐܒܐ ܐܕܝ ܗܘܝܬ ܐܓܪܐ ܕܒܝܬܐ. ܫܩܠ ܡܬܒ ܓܘ ܟܝܣܐ. ܕܚܡܫܐ، ܝܥܢܝ ܐܫܬܐ، ܡܢܫܝܬܐ ܠܐܘܪܚܐ، ܠܐܘܪܚܐ ܡܘܕܝ ܝܠܗ؟ ܗܐ، ܡܢܫܝܬܐ ܠܐܘܪܚܐ ܕܒܫܠܬܐ ܕܡܐܟܘܠܝܬ̈ܐ ܥܝܕܝ̈ܐ. ܐܢ ܚܕ ܝܡܐ ܥܒܪܬܐ ܝܠܗ ܒܫܢ̈ܐ ܓܘ ܒܝܬܘܬܐ، ܠܐ ܝܠܗ ܒܝܕܥܝܐ ܩܐ ܛܘܦܣܐ ܕܐܟܝ ܛܪܨܐ ܠܗ ܫܪܒܐ ܓܘ ܒܝܬܐ، ܐܝ ܟܠ ܫܢ̈ܐ ܕܚܝܘܗ ܝܕܥܐ ܕܐܟܝ ܝܠܗ، ܐܢ ܡܘܢܫܝܬܐ ܝܠܗ ܕܐܟܝ ܛܪܨܐ ܫܪܒܐ ܝܢ ܡܐܟܘܠܝܬ̈ܐ ܥܝܕܝ̈ܐ ܕܐܬܘܪ̈ܝܐ، ܐܝ ܝܠܗ ܚܕ ܢܝܫܢܩܐ ܕܬܠܩܬܐ ܕܥܘܕܢܐ. ܫܘܚܠܦܐ ܠܐ ܣܦܝܪܐ ܒܡܘܙܓܐ ܘܒܬܟܪܐ. ܐܝܟ ܡܢ، ܡܘܕܝ ܝܠܗ؟ ܗܐ، ܝܠܗ ܫܘܚܠܦܐ ܠܐ ܣܦܝܪܐ ܒܡܘܙܓܐ ܘܕܘܒܪܐ. ܐܝܟ ܡܢ ܫܬܝܩܐ ܘܗܡܙܡܬܐ ܪܒܐ. ܐܠܢ ܦܪܡܘܝܐ. ܫܘܚܠܦܐ ܠܐ ܣܦܝܪܐ. ܝܥܢܝ ܢܝܫܐ ܝܠܗ ܩܕ ܐܢ ܗܘܐ ܠܗ ܫܘܚܠܦܐ ܓܘ ܡܘܙܓܐ ܕܝܘܟ، ܓܘ mood ܕܝܘܟ، ܓܘ ܡܬܚܐ ܕܚܕܟܡܐ دقيقة، ܐܘܦ ܐܘܐ ܡܪܘܢ ܝܠܗ ܚܕ ܢܝܫܢܩܐ ܕܬܠܩܬܐ ܕܥܘܕܢܐ. ܘܣܒܒ ܐܚܪܢܐ، ܗܘ ܢܝܫܢܩܐ ܐܚܪܢܐ، ܐܢܝ ܝܢܐ ܫܘܕܥ̈ܐ، symptoms، ܚܕ ܦܪܨܘܦܐ ܢܦܠ ܒܝܗ ܓܘ ܕܐܗܐ ܡܪܥܐ ܕdementia ܝܢ Alzheimer. ܕܝܢܬܐ ܙܒܘܢ، ܕܝܢܬܐ ܙܒܘܢ، ܗܐ. ܕܝܢܬܐ ܙܒܘܢ، ܡܘ ܓܪܓ ܕܝܢܬܐ ܙܒܘܢ؟ ܒܪܢܫܐ ܟܠ ܥܕܢܐ ܦܝܫܬܐ ܛܠܒܬܐ ܡܢ ܕܐܝܢ ܦܪܫ ܒܝܠ ܡܢܕܝ ܠܡܢܕܝ، ܒܝܠ ܡܬܐ ܬܦܘܬ، ܒܝܠ ܚܕ ܦܪܨܘܦܐ ܘܬܦܘܬ ܐܚܪܢܐ. ܐܢ ܠܐ ܡܕܥܝ ܐܗܐ ܕܐܟܝ ܝܗܘܐ ܢܝܫܢܩܐ ܩܕ ܗܘ ܦܪܨܘܦܐ ܢܦܠ ܓܘ ܕܐܗܐ ܡܪܥܐ ܕܬܠܩܬܐ ܕܥܘܕܢܐ. ܐܝܢܐ ܐܕܟܐ ܝܢܐ ܟܬܝܒܐ. ܡܢ ܡܨܐ ܒܩܪ ܡܢ ܕܐܢܝ scientist ܐܡܪܝܟܝ̈ܐ ܐܗܐ ܡܢܕܝ ܩܡܘܕܝ ܝܬܘܢ ܟܬܝܒܐ ܗܕܟܐ؟ ܟܬܝܒܐ ܝܢܐ. ܐܡܪܐ ܝܠܗ ܥܣܩܘܬܐ ܕܡܫܟܚܬܐ ܚܒܪܐ ܕܠܚܡ ܩܐ ܡܦܠܚܬܐ. ܐܝܐ ܝܠܗ ܩܐ ܐܢܫ̈ܐ ܕܝܢܐ ܟܬܒ̈ܐ، ܣܝܘܡ̈ܐ، ܡܠܚܡܢ̈ܐ ܕܫܥܪ̈ܐ. ܝܥܢܝ ܚܕ ܦܪܨܘܦܐ ܩܪܘܨܐ ܝܠܗ، ܠܐ ܝܠܗ ܒܝܕܥܝܐ ܡܘܕܝ ܚܒܪܐ ܟܬܒ ܓܘ ܕܗܘ ܟܬܒܐ ܕܝܠܗ ܒܟܬܒܗ، ܓܘ ܕܗܘ ܡܡܠܠܐ ܕܝܠܗ ܝܗܒܠܗ ܩܐ ܥܠܡܐ، ܩܡ ܦܬܐ ܕܡܠܝܘܢ̈ܐ ܕܐܢܫ̈ܐ ܟܠܝܐ ܝܠܗ ܥܠ TV، ܓܘ television station، ܐܢܫ̈ܐ ܡܚܕܝ. ܐܢ ܐܢܐ ܠܐ ܝܘܢ ܒܝܕܥܝܐ ܡܦܠܚܢ ܚܕ ܚܒܪܐ ܒܕܘܟܗ، ܒܕܗܝ ܐܘܪܚܐ ܕܝܠܗ ܠܙܡ ܡܦܠܚܢ، ܐܘܦ ܐܝܐ ܗܕܟܐ ܐܢܫ̈ܐ ܡܚܕܝ ܚܝܫܐ ܝܠܗ ܒܝܗ. ܐܘ ܕܘܟ ܠܐ ܝܬܘܢ ܚܙܝܐ ܡܢܝ ܐܢܐ ܚܒܪܐ ܡܢܫܘܝܢ ܐܡܪܢ ܠܗ، ܐܢܐ ܠܒܠܒܢܝ ܝܘܢ ܓܘ ܕܐܢܐ ܗܡܙܡܝܬܝ. ܡܕܥܝܬܘܢ ܠܝ ܒܘܬ ܚܘܒܐ ܕܐܠܗܐ، ܐܢ ܚܕ ܓܗܐ ܚܙܝܘܟܘܢ ܩܕ ܐܢܐ ܬܪܩܘܠܘܢ ܓܘ ܗܡܙܡܝܬܝ. ܝܢ ܐܟܐ ܒܘܬ ܐܘܠܐ ܠܐ ܝܘܢ ܒܐܡܪܗ. ܐܘܦ ܙܐ ܫܘܚܠܦܐ ܓܘ ܐܘܪܚܐ ܕܛܠܝܬܐ ܕܒܪܢܫܐ، ܕܡܟܬܐ ܕܒܪܢܫܐ. ܐܢ ܚܙܝܬܘܢ ܚܕ ܬܦܘܬ ܕܗܘܝܐ ܝܠܗ ܒܕܡܟܬܐ ܕܐܗܐ ܒܪܢܫܐ، ܒܐܡܪܐ ܐܘܦ ܐܝܐ ܝܠܗ ܢܝܫܢܩܐ، ܝܠܗ ܗܝ ܢܝܣܢܘ، ܐܝ ܝܗܒܠܬܐ signal، ܩܕ ܐܗܐ ܐܢܫܐ ܥܒܪܐ ܝܠܗ ܓܘ ܚܕ ܐܗܘܠ ܠܐ ܒܣܡܬܐ. ܐܢܐ ܦܪܫܢ ܡܢ ܕܐܢܝ، ܝܥܢܝ ܟܠ ܡܡܪܐ ܠܐ ܝܘܢ ܒܩܪܝܐ ܩܐ ܕܝܘܟܘܢ، ܐܚܟܝ ܠܘܩܛܐ ܒܩܨܕ ܥܕܢܐ ܟܪܝܬܐ ܝܠܗ. ܒܬܪ ܒܩܘܪܐ ܡܘܕܝ ܝܠܗ ܡܪܥܐ ܕܐܠܙܗܝܡܪ. ܡܪܥܐ ܕܐܠܙܗܝܡܪ ܝܠܗ ܚܕ ܡܢ ܦܪ̈ܥܐ ܝܢ ܦܨܠܐ ܕܡܪܥܐ ܕܒܨܝܪܘܬܐ ܕܗܘܢܐ. ܐܝ ܐܡܝܪܐ ܩܐ ܕܝܘܟ، ܝܥܢܝ ܐܠܙܗܝܡܪ ܝܠܗ ܚܕ ܦܪܥܐ، ܚܕ ܦܐܘܐ، one branch، ܕܐܗܐ ܡܪܥܐ ܕdementia. ܐܝ ܐܡܝܪܐ ܠܝ ܩܐ ܕܝܘܟܘܢ ܐܠܦܐ ܓܗ̈ܐ. ܕܫܘܚܠܦܐ ܦܓܪܢܝܐ ܒܫܩܠܐ ܫܘܦܐ ܓܘܐܝܬ ܘܒܪܐܝܬ، ܕܚܒܝܫܐ ܝܢܐ ܡܘܚܐ ܕܟܐ ܥܒܕܝ ܟܪ ܥܠ ܡܨܝܬܐ ܕܡܘܚܐ ܕܦܠܚ ܬܪܘܨܐܝܬ، ܗܘ ܡܪܥܐ ܥܣܩܘܝܬ̈ܐ ܕܡܢܫܝܬܐ ܟܐ ܦܝܫܝ ܒܘܫ ܚܪܒܐ ܥܡ ܙܒܢܐ. ܟܠ ܡܣܠܐ ܩܘܢܛܪܢܬܐ ܝܠܗ ܥܠ ܡܘܚܐ ܕܒܪܢܫܐ. So ܟܠ ܡܢܕܝ ܕܐܗܐ ܡܚܐ ܥܠ ܡܘܚܐ ܕܒܪܢܫܐ، ܝܗܒ ܟܪ ܠܕܐܗܐ ܡܣܠܐ ܕܬܠܚܬܐ ܕܐܘܚܕܢܐ. ܐܗܐ ܡܪܥܐ ܕܐܘܟܡܢܐ ܬܘܡܙܘܢܐ ܒܕܝܗ، stress ܕ7 ܕܪ̈ܐ ܡܙܘܢܐ ܒܕܝܗ، ܝܢ ܡܢ ܩܕܡ ܬܪܝ ܬܠܬܐ ܝܘܡܢ̈ܐ ܡܙܘܢܐ ܒܕܝܗ. Stress، ܐܘܟܡܢܐ، anxiety. ܟܢܝܬܐ ܝܠܗ ܐܗܐ ܡܪܥܐ ܕstress ܝܢ ܐܘܟܡܢܐ ܝܢ anxiety، ܝܗܒ ܟܪ ܥܠ ܡܘܚܐ ܕܒܪܢܫܐ. ܐܠܐ، ܣܒܒ ܐܝܡܢ ܥܒܪܘܟ ܓܘ ܕܐܗܐ ܐܗܘܠ ܕanxiety ܓܪܓ ܦܪܬܟܬ ܠܗ ܓܢܘܟ ܡܢܗ ܒܓܠܕܘܬܐ. ܬܚܡܢܬ ܡܢܕܝܢ̈ܐ ܣܘܕܢ̈ܐ ܕܥܒܝܕܐ ܓܘ ܚܝܘܬܘܟ، ܬܚܡܢܬ ܒܕ ܡܢܬܝܬ̈ܐ ܕܝܠܘܟ ܒܢܬܘܟ ܓܘ ܒܝܬܐ، ܬܚܡܢܬ ܡܢܬܝܬ̈ܐ ܕܝܘܟ ܕܥܒܝܕܐ، ܬܚܡܢܬ ܒܕ ܕܗܝ ܓܠܝܒܘܬܐ ܕܓܒܝܪܐ ܕܚܕ ܒܪܬܐ ܫܦܝܪܬܐ، ܗܘܢܢܬܐ، ܝܥܢܝ ܬܚܡܢܬ ܒܕ ܡܢܕܝܢ̈ܐ ܨܦܝܝ ܕܓܘ ܚܝܘܬܐ ܕܝܘܟ. ܠܐ ܩܢܛܪܢܬ ܠܗ ܓܢܘܟ ܟܠ ܕܘܢܝܐ ܒܟܡܒܚܬ ܠܗ ܒܪܝܫܘܟ ܥܒܪܬ ܓܘ ܕܐܗܐ anxiety، ܓܘ ܐܘܟܡܢܐ، ܐܝ ܐܢܐ ܡܘ ܒܬ ܥܒܕܢ ܗܕܟܐ، ܕܐܢܝ ܡܢܕܝܢ̈ܐ ܠܐ ܚܠܝܨ ܠܒܐ ܗܘܝ ܠܘܟ ܐܝܐ phobia، phobia ܕܐܝܬܝ ܒܦܨܠܐ ܦܪܝܫܐ. ܐܝܡܢ ܥܒܕܝ ܐܗܐ stress ܚܠܢܐ ܥܠܘܟ، ܦܠܛܐ ܡܘ ܒܬ ܗܘܐ؟ ܝܠܗ ܒܬ ܬܟܪ ܥܠ ܡܘܚܐ ܕܝܘܟ. ܗܠܒܬ ܟܠ ܐܢܫܐ ܢܫܘܠܐ ܠܐ ܡܨܐ ܥܒܕ ܠܗ. ܡܚܕܝ ܠܗ ܓܢܗ ܩܐ ܠܝܬ ܚܕ ܣܒܒ ܩܕ ܚܕܝ ܝܢܐ ܓܪܓ ܡܚܕܝ ܠܗ ܓܢܗ. ܚܕ ܥܒܪ ܝܠܗ ܠܐ ܡܨܝܢܬܐ ܩܐ ܪܒܐ ܦܪܨܘܦܐ. ܐܝܢܐ at least ܓܪܒ، ܣܒܒ ܗܘ ܓܘܒܝܐ ܐܚܪܢܐ ܡܘܕܝ ܝܠܗ؟ ܗܘ ܓܘܒܝܐ ܐܚܪܢܐ ܝܠܗ ܬܣܠܡܬ ܠܗ ܓܢܘܟ ܩܐ ܐܘܟܡܢܐ stress، ܒܬܪ ܕܓܕ ܢܦܠܬ ܓܘ ܕܐܗܐ ܡܪܥܐ ܕܐܠܙܗܝܡܪ ܒܘܫ ܚܪܒܐ ܘܗܠܐ ܡܪܥܐ ܐܚܪܢܐ ܒܘܫ ܚܪܒܐ. ܠܝܬ ܠܘܟ ܫܪܐ. ܐܠܐ ܐܢܬ ܓܢܘܟ ܩܐ ܓܢܘܟ ܫܩܠܬ ܠܗ ܚܡܬ ܓܢܘܟ. Give some time for yourself. ܗܒܠ ܥܕܢܐ ܩܐ ܕܝܘܟ ܩܕ ܕܪܕܐ ܕܟܠ ܐܢܫܐ ܠܐ ܫܩܠ ܗܘܐ ܠܓܢܘܟ. ܕܪܕܐ ܕܟܠ ܒܨܘܪܘܝܬ ܒܚܙܝܐ ܓܘ ܒܢܘܢܘܟ، ܒܢܬܘܟ، ܚܒܪ̈ܘܬܘܟ، ܚܘܪ̈ܝܬܘܟ، ܠܐ ܫܩܠ ܗܘܐ ܠܓܢܘܟ ܟܠܗ. ܐܢ ܐܢܬ ܠܐ ܝܘܬ ܨܚ ܘܣܠܡܬ ܘܚܕ ܡܘܚܐ ܨܠܝܬ ܠܘܟ، ܡܘ ܡܨܘܬ ܩܐ ܐܢܫ̈ܐ ܐܚܪ̈ܢܐ؟ ܡܣܡܬ ܒܠܐ ܥܠ ܓܢܐ، ܡܣܡܬ ܠܓܢܐ ܟܠ ܥܕܢܐ. ܒܬܪ ܡܪܢ ܕܚܡܫܐ ܘܚܪܬܐ ܡܪܢ ܡܘܕܝ ܡܪܥܐ، ܡܘܕܝ ܡܪܥܐ ܐܝܬܠܗܘܢ ܫܘܕܥܐ ܝܢ symptoms ܕܡܝܢ̈ܐ ܥܠ ܡܪܥܐ ܕܣܝܒܘܬܐ ܘܡܨܝܐ ܕܦܝܫܝ ܡܒܘܣܡܐ. ܫܘܕܥܐ ܕܡܝܢ̈ܐ ܕܒܡܪܥܐ ܕܫܟܪ، ܡܪܥܐ ܕܠܒܐ، ܚܝܨܘܬܐ ܥܠܝܬܐ ܕܕܡܐ ܝܢ blood pressure ܕܕܡܐ، ܟܝܒܘܬܐ ܣܢܓܘ، ܠܐ ܪܙܝܢܝܘܬܐ، ܠܐ ܪܙܝܢܝܘܬܐ ܬܪܬܐ ܕܐܘܕܠܐ، alcohol ܝܢ ܕܪ̈ܡܢܢܐ. ܐܢܐ ܠܐܟܐ ܒܚܘܬܡܐ ܐܡܪܢ ܡܘܕܝ ܝܢܐ ܐܢ ܡܪ̈ܥܐ ܐܚܪ̈ܢܐ، ܗܘܡܙܡ ܠܢ ܒܘܬ ܕܝܗ ܪܒܐ ܓܗ̈ܐ. ܡܘܕܝ ܝܢܐ ܐܢ ܡܪ̈ܥܐ ܐܚܪ̈ܢܐ ܒܬ ܥܒܕܝ ܟܪ ܥܠ ܬܠܩܬܐ ܕܥܘܕܢܐ ܕܝܘܟ. Repeat ܥܒܕܢ ܩܐ ܕܝܘܟ. ܐܢܐ repeat ܥܒܕܢ ܠܐܟܐ. ܚܕ ܡܢܗ ܝܠܗ ܡܪܥܐ ܕdiabetes، ܐܘ ܫܟܪ. ܐܘ ܐܕܝܐ ܝܠܗ ܒܘܫ ܠܐ ܩܝܡ ممكن. ܐܝܢܐ ܢܝܚܐ ܢܝܚܐ ܕܘܢܐ ܡܫܟܘܚܐ ܐܢܐ ܡܘܕܓ̈ܐ ܩܐ ܕܐܗܐ ܡܪܥܐ ܕdiabetes. ܐܢܐ ܗܡܘܢܐ ܝܘܢ ܓܘ ܡܬܚܐ ܕܐܗܐ ܫܢܬܐ ܕܒܐܬܝܐ ܝܠܗ ܒܬ ܡܫܟܚܝ ܡܘܕܓ̈ܐ ܩܕ ܩܛܠܝ ܠܗ ܐܗܐ ܡܪܥܐ ܕܫܟܪ ܝܢ ܫܟܪ، ܩܐ ܟܡܐ ܡܢ ܐܬܘܪ̈ܝܐ ܩܪܝ ܠܗ، ܓܘ ܦܓܪܐ ܕܒܪܢܫܐ. ܝܥܢܝ ܡܢ ܝܘܡܐ ܠܚܘܪܗ ܕܘܢܐ ܡܛܝܐ ܠܕܗܝ ܕܪܓܐ ܩܕ ܐܗܐ ܡܪܥܐ ܕdiabetes ܙܐ ܒܬ ܓܠܒܝ ܐܠܗ. ܐܝܢܐ ܠܐ ܡܚܫܒܐ. ܐܗܐ ܡܪܥܐ ܕcancer ܐܢ ܟܡܐ ܫܢ̈ܐ ܡܪܢ ܐܕܝܘܡ ܩܘܕܡܐ ܐܚܢܢ ܒܬ ܗܘܐ ܠܢ ܚܕ ܡܘܕܓܐ ܩܕ ܒܬ ܩܛܠܚ ܠܗ ܐܗܐ ܣܪܛܢܐ، ܡܪܥܐ ܕܣܪܛܢܐ ܝܢ cancer ܓܘ ܥܠܡܐ، ܐܝܢܐ ܠܐ ܕܝܗ ܣܪܛܢܐ ܕܝܬܐ ܒܦܨܠܐ ܦܪܝܫܐ. Diabetes ܡܪܥܐ ܕܫܟܪ ܕܓܘ ܕܐܗܐ ܐܗܘܠ ܝܠܗ ܗܕܝ ܥܒܪܐ. ܐܝܢܐ، ܝܥܢܝ ܐܢܐ scientist ܒܙܝܬܘܢ ܒܠܝܠܐ ܒܝܘܡܐ ܦܠܚܐ ܝܢܐ ܩܕ ܡܫܟܚܝ ܡܘܕܓ̈ܐ ܩܐ ܕܐܢܐ ܡܪ̈ܥܐ ܣܪܝܐ ܕܒܪܢܫܐ. ܐܢ ܡܪ̈ܥܐ ܐܚܪ̈ܢܐ ܒܬ ܗܘܝ ܥܠܬܐ ܕAlzheimer disease، Alzheimer disease ܡܪܥܐ ܕܠܒܐ. ܐܢ ܐܝܬܠܘܟ ܠܒܐ ܙܒܘܢ، ܐܝ candidate ܝܘܬ ܚܕ ܡܬܘܠܐ ܩܐ ܬܒܬ ܒܕܐܗܐ ܡܪܥܐ ܕAlzheimer disease. So ܫܩܘܠ ܚܕ ܡܢܕܝ ܠܒܐ ܕܝܘܟ. ܠܒܘܟ ܗܡܫܐ ܗܘܐ ܓܘ ܚܕ ܐܗܘܠ ܚܕܝܬܐ، ܣܘܕܢܬܐ، ܐܕܐ ܡܪܚܩܬ ܡܢܘܟ ܐܢܐ ܡܪ̈ܥܐ ܐܚܪ̈ܢܐ. ܫܘܕܥܐ ܐܚܪܢܐ ܝܠܗ ܚܨܝܚܘܬܐ ܥܠܝܬܐ ܕܕܡܐ. High blood pressure. ܚܨܝܚܘܬܐ. ܚܝܬ. ܚܨܝܚܘܬܐ ܥܠܝܬܐ ܕܕܡܐ، ܝܥܢܝ high blood pressure. ܐܝܐ ܝܠܗ ܚܕ ܡܢܕܝ ܓܪܓ ܡܣܡܬ ܒܠܐ ܐܠܗ. ܟܝܒܘܬܐ ܣܢܓܘ، ܐܢ ܒܪܫܐ ܕܚܕ ܣܢܓܘ ܥܒܝܪ ܦܓܪܗ ܓܘ ܣܢܓܘ، ܘܣܢܓܘ ܕܝܡܝܬܐ ܝܠܗ ܠܐ ܝܠܗ ܒܟܠܝܐ، ܘܗܠ ܗܠܒܬ ܓܘ ܪܕܝܬܐ ܕܝܘܟ ܚܘܫ ܡܚܙܝ ܠܗ ܓܢܘܟ ܓܘ emergency room ܝܠܗ، ܓܘ ܩܐ ICU ܕܝܘܟ ܝܠܗ، ܝܥܢܝ ܠܐ ܫܒܘܩ ܠܗ ܣܢܓܘ ܗܕܟܐ. ܪܒܐ ܣܢܓܘ ܝܬܝ ܡܢ ܕܐܗܐ ܥܠܬܐ ܕܩܪܬܐ ܠܐ ܝܠܗ؟ ܟܠܢ ܒܝܕܥܝܐ ܝܘܚ. ܥܠܬܐ ܕܩܪܬܐ، ܩܪܬܐ ܡܚܝܐ ܝܠܗ ܐܗܐ ܕܦܢܐ ܕܝܘܟ، ܒܚܙܬ ܚܕ ܣܢܓܘ ܐܝܬܠܘܟ ܠܐ ܝܘܬ ܡܨܝܐ ܢܦܣܘ ܓܪܫܬ ܠܗ. ܐܘ ܡܢܕܝ ܕܥܒܕܬ ܠܗ ܥܒܪ ܓܘ ܡܝ̈ܐ ܫܚܝܢ̈ܐ، ܝܢ ܡܬܒ ܚܕ ܣܦܕܝܬܐ، ܓܢܝ ܠܗ ܚܕ ܣܦܕܝܬܐ ܫܚܝܢܬܐ، ܩܐ ܚܕ 5، 6 دقايق ܒܚܙܬ ܐܝ ܣܢܓܘ ܚܫ ܠܗ ܡܢܘܟ. ܐܝ ܦܨܠܘܬܐ ܩܕܡܝܬܐ ܝܠܗ ܐܝܐ. ܐܝ ܦܨܠܘܬܐ ܬܪܝ ܝܠܗ ܫܩܠܬܐ ܕܚܕܟܡܐ ܕܪ̈ܡܢܐ ܩܐ ܡܒܨܪܬܐ ܕܐܗܐ ܟܝܒܐ ܝܢ ܣܢܓܘ. ܐܢ ܚܙܐ ܠܘܟ ܐܗܐ ܟܝܒܐ ܝܢ ܣܢܓܘ ܗܪ ܕܝܡܝܬܐ ܝܠܗ ܟܠ ܝܘܡܐ، ܟܠ ܠܝܠܐ، ܗܪ ܣܢܓܘ ܡܚܘܚ ܠܕܝ، ܫܪܘ ܡܘܕܝ، ܪܚܘܛ ܠܒܝܬ ܟܪܝܗ̈ܐ. ܣܒܒ ܐܗܐ ܣܢܓܘ ܒܕ ܝܗܒܐ ܠܘܟ، ܐܘܦ ܐܝܐ ܝܠܗ ܢܝܫܢܩܐ ܕܬܠܩܬܐ ܕܥܘܗܕܢܐ. ܐܘ ܡܢܕܝ ܐܚܪܝܐ ܡܘܕܝ ܝܗܘܐ؟ ܚܨܝܚܘܬܐ ܥܠܝܬܐ ܕܕܡܐ ܘܟܝܒܘܬܐ. ܠܐ ܪܙܝܘܬܐ ܒܕܗܝ ܐܗܘܠ ܕܝܗܘܐ ܕܓܢܗ، ܝܥܢܝ ܫܬܝܬܐ ܕalcohol. ܐܢܐ ܐܡܝܪܢ ܩܐ ܕܝܘܟ. ܒܬܪ ܕܐܗܐ ܝܗܒܐ ܝܠܗ ܚܕ ܡܐܟ application ܝܠܗ. ܐܝܐ ܝܗܒܝ ܠܗ ܩܐ ܒܢܘܢ̈ܐ ܘܒܢܬ̈ܐ ܕܗܝ ܝܡܐ ܝܠܗ، ܗܝ ܒܒܐ ܝܠܗ ܬܘܠܩܐ ܥܘܗܕܢܗ، ܩܕ ܐܝܡܢ ܗܘ ܦܪܨܘܦܐ ܒܕܝܪܐ ܠܒܝܬܐ، ܐܢܐ ܐܢܫ̈ܐ ܕܒܝܬܐ ܡܣܡܝ ܒܠܐ ܐܠܗ. ܚܪܝ ܝܗܒܝ ܠܗܘܢ ܚܕ application، ܩܕ ܟܠ ܥܕܢܐ، ܟܠ ܝܘܡܐ ܟܬܒܝ ܠܗ ܓܘܘܒ، ܐܗܐ ܦܪܨܘܦܐ ܡܘܕܝ ܝܠܗ ܥܒܪܐ ܓܘܗ. ܩܐ ܛܘܦܣܐ ܒܘܩܪܐ ܩܕܡܝܐ ܝܠܗ، ܐܝ ܝܠܗ ܚܘܫ ܫܡܐ، ܫܡܐ ܕܡܪܥܢܐ ܓܪܓ ܟܬܒܬ ܠܗ. ܡܪܢ ܐܢ ܒܣܡܐ ܠܘܟ ܪܫܘܡ ܠܟܠ ܫܘܕܥ̈ܐ ܕܡܪܥܢܐ ܕܗܘܝܐ ܝܠܗ ܘܐܝܬ ܠܗ. ܝܥܢܝ ܟܠ ܝܘܡܐ ܐܢ ܒܢܘܢ̈ܐ ܒܢܬ̈ܐ ܓܘ ܒܝܬܐ ܝܢܐ، ܝܡܐ ܝܠܗ، ܒܒܐ ܝܠܗ ܕܝܢܐ ܬܠܘܩܐ ܥܘܗܕܢܐ، ܓܪܓ ܟܠ ܝܘܡܐ ܟܬܒܝ ܠܗ report ܕܗܘ ܝܘܡܐ ܡܘܕܝ ܩܘܡܐ ܠܐܒܗܬ̈ܐ. ܘܒܘܩܪܐ ܩܕܡܝܐ ܕܓܪܓ ܓܘܒܝ ܠܗ ܝܠܗ، ܡܬܝܬܐ ܝܢ ܠܐ ܡܬܝܬܐ ܕܡܢܕܝ ܒܫܘܦܗ. ܐܢ ܝܕܥܝܬܘܢ ܓܘ ܒܝܬܐ ܩܕ ܒܒܐ ܝܠܗ ܝܡܐ ܝܠܗ، ܟܠ ܫܢܬܐ ܕܚܝ̈ܐ ܐܝܬ ܠܗܘܢ ܚܕ ܡܢܕܝ ܟܐ ܡܬܝ ܠܗ ܒܫܘܦܗ، ܟܠ ܝܘܡܐ ܝܢ ܟܠ ܬܪܝ ܡܬܝ ܠܗ ܒܫܘܦܗ. ܠܕܐܗܐ ܓܘܒܝܬܘܢ ܒܘܫ ܨܦܝܝ، ܒܘܫ ܚܪܒܐ، ܕܠܐ ܫܘܚܠܦܐ. ܝܢ check ܥܒܕܝܬܘܢ ܐܢ ܬܠܬܐ. ܝܢ ܓܘܘܒܐ ܩܐ ܕܐܗܐ ܡܬܠܩܬܐ ܘܠܐ ܡܬܒܬܐ ܕܡܢܕܝ ܒܫܘܦܗ، ܓܘ ܬܠܬܐ ܪܗܛܝ ܥܒܪܐ. ܒܘܫ ܨܦܝܝ، ܒܘܫ ܚܪܒܐ، ܝܢ ܕܠܐ ܫܘܚܠܦܐ، check ܥܒܕܬ ܠܗ. ܗܘ ܝܘܡܐ ܕܐܚܪܢܐ ܕܐܬܐ ܡܢܕܪܫ، ܓܫܩܬ ܒܬܚܡܢܬܐ ܒܘܬ ܚܒܪܐ. ܬܚܡܢܬܐ ܒܘܬ ܚܒܪܐ. ܐܢ ܠܡܕܐ ܡܘܕܝ ܚܒܪܐ ܝܠܗ؟ ܚܒܪܐ ܐܢ ܕܗܡܙܡܬ ܠܗܘܢ ܡܢ ܐܒܗ، ܝܢ ܡܘܕܝ ܝܠܗ ܬܚܡܘܢܐ ܒܒܘܟ، ܕܐܟܝ ܝܠܗ ܗܡܙܡܬܗ ܡܢܘܟ ܟܠ ܝܘܡܐ. ܡܢܕܪܫ ܒܟܬܒܬ ܒܘܫ ܨܦܝܝ، ܒܘܫ ܚܪܒܐ، ܝܢ ܕܠܐ ܫܘܚܠܦܐ. ܗܘ ܒܘܩܪܐ ܬܠܬܐ ܓܪܓ ܓܘܒܬ ܠܝ ܝܠܗ، ܢܦܠܬܐ ܢܦܠܬܐ، ܡܘܕܝ ܡܥܢܝܐ ܢܦܠܬܐ؟ ܢܦܠܬܐ ܒܣܝܒܘܬܐ. ܕܐܟܝ ܒܪܫܬ ܢܦܠܬܐ ܒܣܝܒܘܬܐ؟ ܒܘܫ ܨܦܝܝ ܝܠܗ. ܐܚܪܢܐ ܐܢܝ ܝܢܐ ܐܢ ܢܝܫܢܩ̈ܐ ܕܓܫܩܬ ܥܠ ܒܒܘܟ ܘܝܡܘܟ، ܝܢ ܟܠ ܦܪܨܘܦܐ ܕܗܘܐ، ܐܘܦ ܠܐ ܒܒܘܟ ܘܝܡܘܟ. ܚܕ ܦܪܨܘܦܐ ܕܝܠܗ ܒܬܦܝܐ ܕܐܗܐ ܡܪܥܐ ܕAlzheimer's disease، ܟܠ ܝܘܡܐ ܓܪܓ ܐܢܝ 15 ܒܘܩܪ̈ܐ ܟܬܒܬ ܠܗܘܢ، check ܥܒܕܬ ܠܗܘܢ. ܒܘܫ ܨܦܝܝ، ܒܘܫ ܚܪܒܐ، ܝܢ ܠܐ ܫܘܚܠܦܐ. ܐܪܒܥܐ ܡܢܝܗܝ ܩܪܝܐ ܠܝ ܩܐ ܕܝܘܟܘܢ، ܐܚܪܬܐ ܚܒܝܛܐ ܝܠܗ ܥܠܗ ܘܠܐ ܡܫܡܥܬܐ ܕܝܗ، ܝܥܢܝ ܙܒܘܢ ܝܠܗ ܗܘܝܬܐ. ܐܚܪܬܐ ܝܠܗ ܬܠܩܬܐ ܒܕܘܟܢ̈ܐ ܥܝܕܝ̈ܐ، ܝܥܢܝ ܬܠܝܩܐ ܝܠܗ ܓܘ ܥܠܘܠܢ̈ܐ. ܬܠܩܬܗ ܝܠܗ ܒܘܫ ܨܦܝܝ، ܒܘܫ ܚܪܒܐ، ܝܢ ܠܐ ܫܘܚܠܦܐ ܐܬܝܐ ܝܠܗ ܥܠܗ. ܥܒܕܬܐ ܕܫܘܠܢ̈ܐ ܦܫܝܛ̈ܐ، ܡܢܕܪܫ ܓܪܓ ܓܘܒܬ ܠܗ ܒܬܠܬܐ ܦܨܠ̈ܐ. ܡܪܡܬܐ ܕܩܠܐ، ܫܩܠܬܐ ܕܩܛܥܝܬ̈ܐ، ܝܢ ܬܘܚܪܘܢܐ ܕܝܗ، ܫܩܠܬܐ ܕܩܛܥܝܬ̈ܐ ܕܗܘ ܦܪܨܘܦܐ ܕܐܟܝ ܝܠܗ، ܒܘܫ ܨܦܝܝ ܝܠܗ، ܒܘܫ ܚܪܒܐ ܝܠܗ، ܝܢ ܠܐ ܫܘܚܠܦܐ. ܐܚܪܬܐ ܝܠܗ ܕܟܪܬܐ ܠܫܡܢ̈ܐ، ܡܛܥܢܘܝܬ̈ܐ ܥܒܝܪ̈ܐ ܡܓܠܕܐ، ܝܢ ܗܘ ܦܪܨܘܦܐ ܒܕܟܪܐ ܝܠܗ ܡܛܥܢܘܝܬ̈ܐ ܝܢܐ ܩܘܡܐ ܒܝܪܚܐ ܒܫܢ̈ܐ ܕܥܒܪ، ܒܘܫ ܨܦܝܝ ܝܠܗ ܗܘܝܬܐ ܗܘ ܝܘܡܐ، ܝܢ ܒܘܫ ܚܪܒܐ، ܝܢ ܠܐ ܫܘܚܠܦܐ. ܒܬܪ ܗܕܐ ܡܘܙܓܐ ܕܝܗ ܕܐܟܝ ܝܠܗ، ܝܢ ܕܘܒܪܐ ܕܝܗ ܓܘ ܒܝܬܐ ܕܐܟܝ ܝܢܐ، ܒܘܫ ܨܦܝܝ، ܒܘܫ ܚܪܒܐ، ܠܐ ܫܘܚܠܦܐ. ܙܠܬܐ ܕܠܒܐ ܠܐܟܠܐ، ܝܢ ܫܛܒܐ ܕܝܗ ܦܬܚܐ ܝܠܗ ܒܐܟܠܐ ܝܠܗ، ܐܟܠܬܗ ܥܝܕܝܬܐ ܕܐܟܠ ܗܘܐ ܠܗ ܡܢ ܩܕܡ، ܫܢܬܐ ܕܝܗ ܕܐܟܝ ܝܠܗ ܗܘ ܝܘܡܐ. So ܩܐ ܚܕ ܝܪܚܐ ܝܗܒܢ schedule، ܐܢܐ ܐܝܬܠܝ ܚܕ copy ܡܢܗ، ܝܗܒܝ ܠܗ ܩܐ ܐܢܫ̈ܐ ܕܒܝܬܐ، ܩܕ ܡܣܡܝ ܒܠܐ ܠܕܗܘ ܦܪܨܘܦܐ. ܐܢܐ ܒܘܩܪ̈ܐ ܝܢܐ 15 ܒܘܩܪ̈ܐ، ܕܐܢܐ ܬܠܬܐ ܪܘܒܥ ܩܪܝܐ ܠܝ ܩܐ ܕܝܘܟܘܢ، ܐܝܬܢ ܐܚܪܢܐ ܡܚܕܝܐ، ܥܕܢܐ ܟܪܝܬܐ ܠܐ ܒܥܝܢ ܩܪܢ، ܩܕ ܡܠܝܢ. So ܐܝ ܝܠܗ ܗܝ ܐܘܪܚܐ ܕܫܘܠܛܢܐ ܕܐܡܪܝܟܐ، ܚܕܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܥܒܕ ܠܗ ܚܕ ܗܘܝܐ، ܛܠܒ ܠܗ ܡܢ ܕܐܢܐ ܐܣܝ̈ܐ ܪ̈ܫܝܐ ܕܐܝܬ ܠܗܘܢ ܠܐܟܐ ܓܘ ܐܡܪܝܟܐ، ܩܕ ܥܒܕܝ ܚܕ ܗܓܝܬܐ ܥܡܘܩܬܐ ܠܕܐܗܐ ܡܪܥܐ ܕdementia ܝܢ ܬܠܩܬܐ ܕܐܘܚܕܢܐ، ܕܐܬܐ ܒܦܘܢܐ ܦܪܝܫܐ ܡܕܟܘܪܐ. ܘܐܗܐ ܡܪܥܐ ܪܓܫ ܠܗܘܢ ܒܝܗ 70، 60 ܫܢ̈ܐ ܐܚܪ̈ܝܐ. ܩܕܡܬܐ ܠܐ ܝܕܥܝ ܗܘܘ ܩܕ ܐܗܐ ܡܪܥܐ ܐܝܬܢ. So ܓܘ ܡܬܚܐ ܕܐܢܝ 70، 60 ܫܢ̈ܐ ܐܚܪ̈ܝܐ، ܐܢܝ ܟܬܝܒ̈ܬܐ ܟܬܝܒܐ ܠܗܘܢ، ܡܕܘܥܐ ܝܢܐ ܩܐ ܒܪܢܫܐ ܩܕ ܩܠܩܠܝ ܠܗ، ܡܒܨܪܝ ܠܗ ܟܪܐ ܕܐܗܐ ܡܪܥܐ ܠܕܗܘ ܦܪܨܘܦܐ ܕܝܠܗ ܫܘܪܝܐ ܒܬܦܝܐ ܒܝܕܝܘ ܓܘ ܕܐܢܝ ܪܗܛܐ ܩܕܡܝܐ. ܐܢܝ ܒܬ ܗܘܝ ܚܕ ܗܝܪܬܐ ܩܐ ܦܪܨܘܦܐ. ܪܒܐ ܨܦܝܝ، ܥܒܕܐ ܒܫܢ ܒܣ ܗܡܙܡܝܬ̈ܐ ܗܡܙܡܐ ܠܢ ܕܐܗܐ ܡܪܥܐ ܕܬܠܩܬܐ ܕܐܘܚܕܢܐ. ܐܬ ܗܡܙܡ ܠܢ ܒܡܪܥܐ ܕstress، ܝܢ ܐܘܟܡܢܐ، ܓܘ ܚܘܪܙܢ ܕܥܒܪ. ܗܠܒܬ ܥܩܪܐ ܕܟܠ ܡܢܕܝ ܝܠܗ stress، anxiety، ܐܘܟܡܢܐ. ܐܢ ܐܢܬ ܓܠܒ ܠܘܟ ܠܕܐܗܐ ܡܣܠ ܕܕܒܪܐ ܓܘ ܐܝ ܚܒܪܐ ܐܚܪܢܐ ܝܠܗ ܐܝܩܘܬܐ ܕܠܒܐ ܥܒܪ ܓܘܗ، ܐܝܩܘܬܐ ܕܡܘܚܐ ܥܒܪ ܓܘܗ. ܐܝ ܚܕܪܐ ܒܬ ܗܝܪܐ ܠܘܟ ܩܕ ܠܐ ܥܒܪܬ ܓܘ ܕܐܢܐ ܡܪ̈ܥܐ ܐܚܪ̈ܢܐ. ܝܘܡ ܕܐܬܘܪ، ܗܝܬܘܢ ܪܒܐ ܒܣܝܡܐ ܠܘܟܘܢ ܥܡܢ، ܥܒܕܘ ܒܚܢܬܘܢ ܒܣܝܡܐ ܩܐ ܗܝܪܬܘܟܘܢ ܬܫܥܝܬܢܝܐ، ܗܝܪܝܬܘܢ ܓܘ ܕܐܗܐ ܚܘܪܙܐ. ܝܘܡ ܕܐܬܘܪ ܐܢܐ ܒܬ ܬܦܩܢ ܒܝܘܟܘܢ ܒܪܡܫܐ ܕܝܘܡܐ ܕܚܕܒܫܒܐ ܕܩܕܡ ܗܠ ܥܕܢܐ ܫܒܩܢ ܠܘܟܘܢ ܥܡ ܪܚܡܐ ܕܐܠܗܐ. ܦܘܫܘܢ ܒܫܠܡܐ، ܚܝܐ ܐܘܡܬܢ ܐܫܘܪܝܬܐ.